민글라바. 밍글라바. 지난 한 달 동안 이렇게 제가 한국과 필리핀을 다녀왔습니다. 비케 달라도အတွင်းမှာ ကျွန်တော် 코리아နဲ့ 필리핀သွားခဲ့ပါတယ်. 한국에 월드 캠프 한다고 3주간 있었고요. ကျွန်တော် 코리아မှာ 월드 캠프 ပါဝင်ပြီးတော့ 3ပတ်နေခဲ့ပါတယ်. 또 한 주간은 박욱수 목사님께서 필리핀을 방문하시기 때문에 필리핀을 한 주간 다녀왔습니다. ပြီးတော့တစ်ပတ်ကတော့ ဆရာကြီး 옥소ပတ်လည်း 필리핀တင်နန်းသွားတော့ ကျွန်တော်လည်း 필리핀လိုက်သွားခဲ့ပါတယ်. 어제 도착을 했습니다. မနေ့တုန်းကပြန်ရောက်ခဲ့ပါတယ်. 또 여러분들에게 만나 뵈니까 너무 이렇게 반갑습니다. မိတ်ဆွေတို့နဲ့ပြန်လည်ဆုံတွေ့ခွင့်ရလို့အရန်ဝမ်းသာပါတယ်. 어제 저희들 CLF인데 처음 오신 분들이 처음 오신 목사님들 한 170명쯤 이렇게 오셨는데 မနေ့တော့ကျွန်တော် CLF လုပ်တဲ့အချိန်မှာလည်းလူသစ်အမှုရဆောင်ဆရာတွေအယောက်190လောက်လာရောက်ပါဝင်ခဲ့ပါတယ်. 또 어떤 단체 그 책임자인 사무총장님 부부가 이렇게 오셨었는데 축사를 해주셨습니다. ပြီးတော့မှကျွန်တော်တို့ဒီအသင်းတော်ကတခြားဒီအမှုရဆောင်ဆရာအတွင်းရေးမှူးဆရာလင်မယားရောက်လာပြီးတော့မိတ်ခွန်းလည်းပြောပေးခဲ့ပါတယ်. 미얀마의 성도들이 한 30-40만 명 정도 되는 그런 단체의 사무총장님이셨는데 သူအသင်းတော်အောက်မှာဆိုရင်ဒီသူတင်သားအယောက်3-4သိန်းလောက်ရှိတဲ့အသင်းတော်ရဲ့ဆရာဖြစ်ပါတယ်. 어제 우리 CLF 행사하는 걸 보면서 막 깜짝 놀라는 거예요. သူကမနေ့ကကျွန်တော် CLF season ကိုကြည့်ပြီးတော့မှအရန်အံ့ဩသွားခဲ့ပါတယ်. 우리 막 학생들이 뭐 댄스 하는 것도 너무너무 이렇게 잘하고 ကျွန်တော်တို့အကတင်ဆက်တဲ့အရာလည်းအရန်တော်ကြတယ်ကျောင်းသူကျောင်းသားတွေ 또 진달래 합창단의 노래도 너무 감동스럽고 ပြီးတော့မှဂျင်းသားလက်ကွာရောက်ဖွဲ့ဖျော်ပြမှုလည်းအရန်စိတ်ပျော်ရွှင်စေတယ်. 또 말씀을 들으면서도 막 너무너무 좋아하는 거예요. ကျွန်တော်က나눠အချိန်မှာလည်းအရန်နှစ်သက်အားရတယ်. 큰 뭐 감동을 이렇게 받으셨더라고요. သူကအရန်စိတ်လှုပ်ရှားသွားပါတယ်ကျွန်တော်ပွဲကိုကြည့်ပြီးတော့မှ 다 마치고 사택에 와서 또 저하고 같이 교제도 나누었는데 အဲ့အစီအစဉ်ပြီးတဲ့အချိန်မှာကျွန်တော်ခန်းထဲမှာလာပြီးကျွန်တော်နဲ့လည်းဆွေးနွေးဖြစ်ခဲ့ပါတ 우리 ယ်. 행사를 보면서 정말 야 미얀마에 뭐 이렇게 이런 단체가 있구나 하고 막 놀라워 하더라고요. ကျွန်တော်ပွဲကိုကြည့်တော့ဟာမြန်မာမှာဒီလိုမျိုးအဖွဲ့အစည်းရှိလားဆိုပြီးတော့အရန်အံ့ဩသွားတယ်လို့ပြောပါတယ်. 하나님께서 우리 교회와 함께 계시는 거예요. တကယ်ဖျားသခင်ကကျွန်တော်အသင်းတော်နဲ့အတူတူရှိပါတယ်. 어제 170여 명의 일반교회 목사님들이 이렇게 저희들 교회에 참석하셨는데 တော့ကျွန်တော်တို့ဒီအမှုရဆောင်190လောက်မနေ့က CLF မှာပါဝင်ခဲ့ပါတယ်. 모두가 다 막 아주 놀라워하는 거예요. အားလုံးကအံ့ဩကြပါတယ်. 너무 우리 교회를 부러워하는 거예요. ပြီးတော့ကျွန်တော်အသင်းတော်ကအရန်အားကြကြပါတယ်သူတို့က. 이런 교회에 우리가 있다는 것이 얼마나 행복한지 말로 다 할 수가 없습니다. အဲ့တော့ဒီမျိုးအသင်းတော်အသင်းသူတင်သားဖြစ်ခွင့်ရတဲ့ကဘလောက်တောင်ကြည်သူတင်သားစကားနဲ့ပြောမ 오늘 ကုန်ပါ 우리가 ဘူး. 하나님의 말씀 앞에 우리가 다 나왔습니다. အခုကျွန်တော်တို့ကဖျားခင်ရှေ့မှာဒီကနေ့အားလုံးကရောက်ရှိလာပါတယ်. 하나님의 말씀을 읽겠습니다. တော့ဖျားခင်နှုတ်ကပတ်တော်တမန်ကျမ်းစာဖတ်ချင်ပါတယ်. 로마서 10장입니다. ယောမခန်းကြီး10ဖြစ်ပါတယ်. 형제들아 내 마음에 원하는 바와 하나님께 구하는 바는 이스라엘을 위함이니 곧 저희로 구원을 얻게 함이라. ယောမဩရစာခန်းကြီး10ငယ်1ညီအကိုတို့ဣသေလလူတို့သည်ကယ်တင်တော်မူခြင်းသို့ရောက်စေခြင်းငါဤစေတနာအလိုရှိ၍ဖျားခင်ကိုဆုတောင်းလေးရှိ၏ 내가 증거하노니 저희가 하나님께 열심히 있으나 지식을 쫓은 것이 아니라 ထိုသူတို့သည်မှန်သောပညာမရှိတော်လဲဖျားခင်ဘဏ္ဍိုင်စိတ်အားကြီးသည်ဟုသူတို့အဖို့ငါတသက်ခံ၏ 하나님의 의를 모르고 자기 의를 세우려고 힘써 하나님의 의를 복종치 아니하였느니라. ထိုသူတို့သည်ဖျားခင်ဖြောင့်မတ်ခြင်းတရားကိုမသိဘဲကိုဖြောင့်မတ်ခြင်းကိုတည်စေခြင်းကရှာကြံသောကြောင့်ဖျားခင်ဖြောင့်မတ်ခြင်းတရားကိုဝန်မခံကြ. 그리스도는 모든 믿는 자에게 의를 이루기 위하여 율법의 마침이 되시니라. ယုံကြည်သောသူအပေါင်းတို့သည်ဖြောင့်မတ်ရသောရောက်မည်အကြောင်းပညာတရားသည်ခရစ်တော်အားဖြင့်စုံလင်ခြင်းရှိ၏ 4절까지 읽었습니다. အငယ်၄ထိဖတ်ခဲ့ပါတယ်. 우리가 이 성경 말씀을 하나하나 이렇게 듣고 배우다 보면 너무너무 이렇게 재미가 있는 거예요. ကျွန်တော်ကတမန်ကျမ်းစာတစ်ခုချင်းနေကိုနားထောင်နေသင်ယူသွားမယ်ဆိုအရန်စိတ်ဝင်စားစရာကောင်းပါတယ်. 제가 정말 하나님 앞에 감사한 것이 너무 많은데 ကျွန်တော်ဖျားခင်ရှေ့မှာကျေးဇူးတင်စရာကောင်းတဲ့အရာတွေအများကြီးရှိပါတယ်. 첫 번째로는 정말 이 예수님을 만났다는 것입니다. ပထမတစ်ချက်ကတော့ယေရှုခရစ်တော်နဲ့တွေ့ဆုံခွင့်ရတဲ့အရာဖြစ်ပါတယ်. 예수님을 만나서 모든 죄를 깨끗이 씻음을 받은 것이고 ယေရှုနဲ့တွေ့ဆုံပြီးတော့မှအပြစ်အားလုံးတန့်ရှင်းစွာဆေးကြောခွင့်ရတယ်. 두 번째로 감사한 것은 ဒုတိယတစ်ချက်ကျေးဇူးတင်တဲ့အရာက 제가 정확한 하나님의 말씀을 전해주는 하나님의
교회를 만났다는 것입니다. ပြီးတော့ဖျားသခင်ရဲ့တမန်ကျမ်းကိုတိတိကျကျဟောကြားပေးတဲ့အသင်းတော်နဲ့တွေ့ဆုံခွင့်ရတဲ့အရာဖြစ်ပါတယ် 그리고 세 번째로는 ပြီးတော့တတိယတစ်ချက်က 하나님이 붙잡고 쓰는 하나님의 종을 만났다는 것입니다. ဖျားသခင်ကကင်တွယ်အသုံးပြုပေးနေဖျားသခင်ဂျုံနဲ့တွေ့ခွင့်ရတဲ့အရာဖြစ်ပါတယ် 제가 이제 구원을 받고 나서 하나님의 교회 안에서 제가 40년을 지냈는데 တို့ကကယ်တင်ခြင်းလက်ခံရရှိပြီးနောက်ပိုင်းဖျားသခင်အသင်းတော်ထဲမှာနှစ်40အသက်ရှင်ခဲ့ပါတယ် 박욱수 목사님 밑에서 40년간을 이렇게 배웠는데 အခုဆရာကြီးအိုဆိုပက်လောက်မှာလည်းသင်ယူတာနှစ်40လောက်ရှိပါ 이것이 ပြီ 저에게는 너무너무 행복한 시간들이었습니다. အဲ့ဒီအချိန်ကာလကကျွန်တော်တို့အယံပျော်ရွှင်တဲ့အချိန်ကာလတွေဖြစ်ပါတယ် 물고기가 어느 물에서 사느냐가 중요한 거예요. ကျွန်တော်တို့ငါးကဘယ်လိုရေထဲမှာနေတယ်လဲအရေးကြီးပါတယ် 물고기가 아무리 건강한 물고기라도 ဒီဘလောက်ပဲကြမ်းမာတဲ့ငါးဖြစ်ပါစေ 오염된 물에서 몇 개월만 지내다 보면 물고기 자체도 오염이 되는 거예요. အဲ့လိုသူကဒီရဲ့ညစ်ပတ်တဲ့ရေမှာနေမယ်ဆိုဘလောက်ပဲကြမ်းမာတဲ့ငါးဖြစ်ပေမဲ့ခဏဆိုသူကမတန်ဆွမ်းတော့ဘူး 물고기가 나만 건강하면 되지 뭐. ငါကကြမ်းမာရပြီလေ 나 뭐 어디에 있어도 괜찮아. ငါကဘာမှနေရတယ် 아무리 자신감이 넘쳐도 ဘလောက်ပဲကိုယုံကြည်မှုတွေပြည့်စုံပါမ 아무리 လဲ 건강한 물고기라도 ဘလောက်ပဲကြမ်းမာတဲ့ငါးဖြစ်ပေမဲ့လေ 오염된 물을 수개월 동안 계속 먹다 보면 သူကဒီညစ်ပတ်တဲ့အိုင်ရေအိုင်ထဲမှာလာတော်တော်ကြာအဲ့ဒီရေကိုပဲစားသုံးနေမယ်ဆို 그 ရင် 오염된 물이 물고기를 오염시키는 것입니다. ဒါဆိုအဲ့ဒီရေကအဲ့ဒီငါးကိုညစ်ပတ်စေတာပေါ့မကြမ်းမာစေဘူး 우리가 ပေါ့ 구원을 받고 난 이후에 ဒါကျွန်တော်တို့ကကယ်တင်ခြင်းလက်ခံပြီးနောက်ပိုင်းမှာ 하나님의 교회 안에 있는 것은 너무너무 중요한 ဖျား 것입니다. ခင်အသင်းတော်မှာရှိတဲ့အရာကအင်မတန်အရေးကြီးပါတယ် 예, 하나님의 교회 안에 있어야 정확한 믿음의 말씀을 배울 수 있기 때문에 ဖ 그렇습니다. ျားခင်အသင်းတော်ထဲမှာရှိမှတိကျတဲ့နှုတ်ကပတ်တော်တမန်ကျမ်းကိုသင်ယူနိုင်လို့ဖြစ်ပါတ 만약 ယ် 구원을 받은 사람이 구원받지 않는 그 목사 밑에서 말씀을 듣는다면 တကယ်လို့ကယ်တင်ခြင်းရတဲ့သူကကယ်တင်ခြင်းမရတဲ့အမှုဆောင်အောက်မှာနှုတ်ကတော်နားထောင်မယ်ဆိုရင် 종교의 행위를 가르치는 교회 안에 머문다면 တကယ်ဘာသာရေးတရားကိုပဲသင်ပေးတဲ့အသင်းတော်အောက်မှာပါဝင်မယ်ဆိုရင် 구원을 받았어도 그 사람 믿음을 전혀 배울 수가 없는 ကယ် 것입니다. တင်ခြင်းလက်ခံရရှိပြီးပြီမဲ့အဲ့လူကယုံကြည်ခြင်းလုံးဝသင်ယူလို့မရပါဘူး 그래서 누가복음 10장 말씀을 보면은 ကြောင့်လူကအခန်းကြီး30ကိုကြည့်မယ်ဆိုရင် 강도 만난 자가 이제 예루살렘에서 여리고 내려가다 강도 만난 자 이야기가 ဓမြတိုက်ခံ 나오는데 ဆိုယေရုရှလင်မြို့ယေရုခေါမြို့ကိုတွားတဲ့အချိန်မှာဓမြတိုက်ခံရတဲ့အကြောင်းအရာပါဝင်ပါတယ် 강도를 만나서 옷이 벗겨지고 가시고 있는 것을 다 빼앗기고 거반 죽도록 맞았습니다. သူကဓမြတွေ့ပြီးမှသူအဝတ်တွေချွတ်ချင်းခံရဒုနာကျင်တာထိုးချင်းခံရပြီးမှတေလူမတက်ဖြစ်နေပါတယ် 길거리에 이제 쓰러져서 죽어가고 있었죠. ကျောင်းသူကလမ်းဘေးနားမှာလဲနေပြီးတော့မှတေမတက်ဖြစ်နေပါတယ်တေခါနေ 자기 ဖြစ်နေပါတယ် 스스로 이렇게 일어나서 병원에 갈 힘도 없는 သူက 거예요. သူထပြီးတော့သူဆန်းဆန်းနဲ့ဆေးုံနဲ့တွားမနိုင်ဘူးပေါ့ 누군가가 도와주지 아니하면 거기에서 이제 죽을 수밖에 없는 불쌍한 사람. တရားရောက်တော့မကူညီပြီးဖို့ဆိုအဲ့နေရာမှာတေသွားမဲ့သူဖြစ်ပါတယ် 거기에 그 제사장이 지나갔지만 그 사람을 구원해주지 못했습니다. ယေဘရဟေကဖြတ်သွားပေမဲ့လည်းယေဘရဟေကသူ့ကိုမကူညီပေးခဲ့ပါဘူး 레위인도 지나갔지만 그 사람을 구원해주지 못했습니다. လေဝိကဖြတ်သွားပေမဲ့လည်းသူ့ကိုမကူညီပေးခဲ့ပါဘူး 사마리아인이 지나가다 그 사람을 불쌍히 여겨가지고 기름과 포도주를 붓고 싸매서 그 사람을 살려주는 이야기가 나오죠. ရှမာရိကဖြတ်သွားတဲ့အချိန်မှာဆိုရင်သူ့ကိုရေနဲ့စီလောင်းပေးပြီးတော့မှသူ့ကိုဇရက်ကိုခေါ်သွားတဲ့အကြောင်းအရာရှိပါတယ် 사마리아인은 이 사람을 구원해주고 난 이후에 그냥 두지 않았습니다. ဒီရဲ့ရှမာရိကသူ့ကိုကယ်တင်ပြီးတော့ဒီအဲ့ဒီမှာဒီတိုင်းထားခဲ့တာမဟုတ်ပါဘူး 이 사람을 구원해주고 나서 주막으로 데리고 간 거죠. သူ့ကိုကယ်တင်ပြီးနောက်ပိုင်းမှာဇရက်မှာသွားပြီးတော့မှအနံခဲ့ပါတယ် 그 주막 주인에게 맡긴 거예요. ဇရက်ပိုင်ရှင်ကိုအနံခဲ့တာပေါ့ 데나리온 둘을 주면서 맡긴 거예요. ဒနာရီနှစ်ပြားပေးပြီးတော့မှအနံခဲ့ပါတယ် 데나리온 줄을 두면서 이 사람 좀 돌봐주라. ဒီတမန်နှစ်ပြားပေးတော့မှဒီလူကိုကြည့်ရှုပေးပါ 내가 다시 돌아올 때까지 그때까지 좀 ကျွန် 돌봐주라. တော်ပြန်လာမယ့်ချိန်ဒီသူ့ကိုကြည့်ရှုပေးပါ 데나리온 둘이 모자라면은 내가 그때 와서 다시 더 내가 ဒါ 갚아주겠다. ကမလောက်ဘူးဆိုကျွန်တော်ပြန်လာတဲ့ချိန်ထပ်ပြီးတော့မှပေးမယ် 하고 강도 만난 사람을 주막 주인에게 이제 맡겨놓고 이제 멀리 간 거죠. အဲ့လိုမျိုးနဲ့ရှမာရိကဓမြတိုက်ခံသူကိုဇရက်ပိုင်ရှင်မှာအနံပြီးတော့မှအဝေးကိုထွက်သွားလိုက်ပါဘူး 언젠간 다시 테리로 돌아오겠다는 것입니다. ဒီချိန်ချိန်မှာသူကလက်ပြန်ခေါ်မယ်ပေါ့ 그건 바로 우리들의 이야기입니다. အဲ့ဒါကကျွန်တော်ရဲ့အကြောင်းအရာဖြစ်ပါတယ် 어떤 사람이 예루살렘에서 여리고로 내려가는 사람이 있었는데 အခုတချို့လူတွေကယေရုရှလင်ကနေယေရုခေါမြို့ကိုတွားရလမ်းပေါ်မှာရှိ 그건 ပါတ 이 ယ် 세상 모든 인생들을 이야기하는 အဲ့ဒါ 겁니다. ကကျွန်တော်ရဲ့ဒီလူသားရဲ့ဘဝအသက်တာအသက်ရှင်တဲ့အရာကိုပြောတာပေါ့ 예루살렘은 하나님의 성전이 있는 곳입니다. ယေရုရှလင်ဆိုတာကဘုရားသခင်တန့်ရှင်သောဗိမာန်တော်ရှိတဲ့နေရာဖြစ် 하나님께 ပါတယ် 예배드리는 ဘုရား 예루살렘입니다. သခင်ဝတ်ပြုတဲ့နေရာဖြစ်ပါတယ် 거기에서 이제 여리고로 내려갔는데 အဲ့မှာယေရုခေါမြို့ကိုတွားတယ် 여리고는 향기란 뜻입니다. ဒီရဲ့ယေရုခေါဆိုတာကအနံ့မှုေးတယ်ဆိုတဲ့အဓိပ္ပာယ်ဖြစ်ပါတယ် 세상의 ဒီ 향기. လောကရဲ့အနံ့ 하나님을 향해 등지고 세상으로
향하여 내려가고 있는 어떤 사람. ဒီဖျားသခင်ရဲ့အရက်ဒေတာကိုကြောခိုင်းပြီးတော့မှလောကအဘက်ကိုဆင်းသွားတဲ့အရာဖြစ်တ 이 ယ် 세상의 모든 사람들을 얘기하는 것입니다. လောကလူတွေကိုအားလုံးလောကလူအားလုံးကိုပြောနေတာ 정말 ပေါ့ 많은 사람들이 하나님을 등지고 세상 쾌락을 향해서 달려가고 있는 တော် 것입니다. လောကလူတွေအားလုံးကဖျားသခင်ကိုကြောခိုင်းပြီးတော့မှလောကဘက်ကိုအားလုံးသွားနေကြပါတယ် 탕자처럼 아버지 집을 떠나서 먼 나라로 간 것처럼 တားငယ်ကဲတော့ပဲအဖေအိမ်ကထွက်ပြီးတော့မှဟိုးဝေးရရက်ကိုသွားတဲ့ကဲတော့ 하나님을 떠나고 하나님을 등지고 세상의 향기를 향해서 달려가고 있는 인생들을 얘기하고 있는 ဖျားခင် 것입니다. ရှိကထွက်သွားပြီးဖျားခင်ကိုကြောခိုင်းပြီးတော့မှလောကရဲ့ဒီပျော်ရွှင်ခြင်းတွေကိုသွားနေကြ 하나님을 ပါတယ် 떠나서 세상의 향기를 따라서 가고 있는 세상 사람들, လောကရဲ့အမွေးကြိုင်လောကရဲ့တတ်မှတ်ခြင်းနောက်ကိုလိုက်သွားနေလောကလူတွေ 바로 나그네 인생들을 이야기하는 အဲ့ 것입니다. ဒါကကျွန်တော်တို့ဘဝတက်တာကိုပြောနေတာဖြစ်ပါတယ် 하나님을 떠나 세상을 향해 달려가고 있는 그 인생들에게 ဖျားခင်ရှိကထွက်သွားပြီးတော့လောကဘက်ကိုသွားနေတဲ့ဘဝအသက်တာတွေ 하나님은 그 강도를 만나게 해서 ဖျားခင်ဓမြနဲ့တွေးခိုင်းပြီးတော့မှ 그 중간에 급한 죽도록 해버렸다는 것입니다. အဲ့အလေကာလတော်တွင်းမှာတေမတက်ဖြစ်အောင်ထားရပါတ 그런데 ယ် 죽어가는 불쌍한 사람이라는 거죠. ကျွန်တော်ဆိုတေမတက်တနာစရာကောင်းတဲ့သူတွေဖြစ် 죽어가는 ပါတ 그 ယ် 불쌍한 사람이 누구를 ဒါဆို 만났느냐? တေမတက်အဲ့ဒီလူကဘယ်သူနဲ့တွေ့တယ်လဲ 그 제사장을 만났는데 제사장은 그 사람을 구원해주지 못했다는 ယေ 것입니다. ဘရဟိနဲ့တွေ့ပေမဲ့ယေဘရဟိကအဲ့လူကိုမကူညီပေးခဲ့ပါဘူး 여러분 본래 제사장이 뭐 하는 사람입니까? တကယ်ယေဘရဟိဆိုတာကဘာလုပ်တဲ့သူလဲ 인간들 죄인들을 လူရဲ့အပြစ်သားတွေကို 그 죄의 문제 해결해가지고 하나님하고 연결시켜주는 일을 하는 사람이 제사장인 것입니다. အပြစ်ဖြေရှင်းပြီးတော့မှဖျားခင်နဲ့ဆက်သွယ်ပြီးတဲ့အလုပ်ကိုလုပ်တဲ့လူကယေဘရဟိတွေပေါ့ 인간의 죄를 위해서 제사를 드려가지고 죄를 해결하고 나서 하나님하고 연결시켜주는 일을 하는 사람이 제사장이라는 거죠. အပြစ်ဖြေရှင်းပြီးတော့မှအပြစ်ဖြေရှင်းပြီးတော့ဖျားခင်နဲ့ဆက်သွယ်ပြီးတဲ့အလုပ်ကိုလုပ်တာကယေဘရဟိဖြစ်တာပေါ့ 근데 그 제사장은 이 죽어가는 사람을 구원해주지 못했다는 ဒါ 것입니다. ပေမဲ့ယေဘရဟိကအခုတေလူမတက်ဖြစ်နေတဲ့လူနာကိုမကယ်တင်ပေးခဲ့ပါဘူး 레위는 누구입니까? လေဝိဆိုတာကရောဘယ်သူလဲ 제사장이 성막에서 하나님 앞에 제사를 드릴 때에 ဒီယေဘရဟိတွေကတဲတော်ထဲမှာယေပူဆိုတဲ့အချိန်မှာ 제사장을 도와주는 봉사 일을 하는 그런 봉사자죠. ဒီရဲ့လေဝိလူတွေကဒီဘေးနာကနေကူညီပေးတဲ့လူတွေကလေဝိအမျိုးဖြစ်ရမှာပေါ့ 정말 죽어가는 그 사람을 건져주는데 그 봉사해야 될 그 레위인이 ဒါဆိုရင်တေလူမတက်ဖြစ်နေတဲ့သူကိုကူညီပေးရမယ်အဲ့လိုမျိုးသူ့မှာတောင်းဝန်ရှိတဲ့လေဝိလူကလည်း 강도 맞는 사람을 건져주지 못하고 구원해주지 못했습니다. သူ့ကိုမကယ်တင်ပေးခင်နိုင်ဘူးမကူညီပေးနိုင်ခဲ့ပါဘူး 그는 스쳐 지나가 버린 ဒီ 것이죠. တိုင်းပဲဘေးကနေအဲ့လိုဖြတ်သွားလိုက်ပါ 그 တယ် 제사장은 정말 그 강도 많은 사람 구원해주지 못했고 ဒီရဲ့ယေဘရဟိကလည်းဓမြတ်တက်ခံတဲ့သူမကူညီပေးနိုင်ခဲ့ဘူး 레위인도 그 사람을 구원해주지 못했습니다. လေဝိကလည်းဓမြတ်တက်ခံတဲ့သူမကူညီပေးနိုင်ခဲ့ 사마리아인이 ဘူး 만나서 그 사람을 구원해준 거죠. ဆိုရှမာရိကောင်းသောရှမာရိတွေ့ပြီးတော့မှသူကကယ်တင်ပေးခဲ့ 이 ပါတ 세상에 ယ် 많은 사람이 하나님을 믿는다고 얘기하고 있습니다. အခုလောကမှာဖျားခင်ကိုယုံကြည်ဆိုမှအများကြီးပြောနေကြပါတ 예수 ယ် 그리스도를 천도한다고 많은 사람이 천도하고 있습니다. ယေရှုခရစ်တော်အကြောင်းအင်္ဂလိပ်တရားဟောပြောတယ်ဆိုရင်အင်္ဂလိပ်တရားပြောနေလူတွေအများကြီးရှိပါတ 많은 ယ် 종교인들이 있고 ဒီဘာသာရေးသမားတွေလည်းအများကြီးရှိတယ် 많은 지도자들이 있는 လမ်းပြ 것입니다. ဆွဲခေါ်တဲ့သူတွေလည်းအများကြီးရှိကြပါတ 그런 ယ် 많은 지도자들이 ဒါပေ 있지만 မဲ့ခေါင်းဆောင်တွေအများကြီးရှိပေမဲ့လ 하나님 ည်း 믿는다고 얘기하지만 ဖျားခင်ကိုယုံကြည်လို့ပြောနေကြပေမဲ့ 하나님을 လည်း 전한다고 ဖျားခင် 얘기하지만 အကြောင်းကိုပြောနေလို့ပြောနေပေမဲ့ 나름대로 လည်း 전도한다고 하지만 ကိုယ်သဘောတိုင်းပြောနေကြပေမဲ့လည်း 사람들을 구원으로 이끌어주지 못하고 있다는 လူ 것입니다. တွေကိုကဲတင်မပေးနိုင်ဘူးဖြစ်နေပါတ 마침 ယ် 그 제사장처럼 ခုနကပြောခဲ့တဲ့ယေဘရဟိလိုမျိုးပဲ 껍데기는 목회자이지만 ဒီအပြင်ပန်းကတော့သူကအမှုတော်ဆောင်ဖြစ် 껍데기는 ပေမဲ့ 자기는 목사라고 얘기하지만 အခုကတော့ကိုကဓမ္မဆရာလို့ပြောပေမဲ့ 진정한 လည်း 복음을 가지고 있지 못하기 때문에 စစ်မှန်တဲ့အင်္ဂလိပ်တရားမရှိတဲ့အခါကျတော့ 진정한 복음을 사람들이 전해주지 못하고 စစ်မှန်တဲ့အင်္ဂလိပ်တရားကိုလူတွေကိုမဟောပြောနိုင်ဘူး 사람들 마음속에 죄로 말미암아 고통하고 방황하고 있는 많은 사람들을 ဒီအပြစ်တရားကြောင့်စိတ်ထဲမှာအရင်တောကရောက်နေဒုက္ခရောက်နေလူတွေ 그 죄에서 건져주지 못하고 အပြစ်တရားကနေမကယ်တင်ပေးနိုင်ဘူး 죄의 문제를 해결해주지 못하는 목사들이 얼마나 많은지 모르는 အပြစ်တရား 것입니다. ကိုမဖြေရှင်းပေးနိုင်တဲ့အမှုတော်ဆောင်တွေဘလောက်များလိုက်တယ်လဲ 가짜 목사들 အတူရောင်ဆောင်တွေဖြစ်ပါတ 많은 ယ် 사람들이 정말 죄 때문에 고민하고 လူ 있고 တွေဆိုကအပြစ်တရားကြောင့်သူတို့အရင်စိတ်ဒုက္ခရောက်နေကြတယ် 죄 때문에 고통하고 အ 있고 ပြစ်တရားကြောင့်ပင်ပန်းနေကြတယ် 죄 문제를 어떻게 해결해야 될지 어려워하고 အပြစ် 있는데 တရားကိုဘယ်လိုဖြေရှင်းရမလဲခက်ခဲနေကြပါလေ 그들이 그냥 열심히 하라고만 얘기하고 သူ 있고 တို့အဲ့လိုမျိုးလူတွေကိုစ조사ပါပဲပြော 자 နေပါတယ် 율법을 지키세요. ပြစ်တရားကိုစောက်ရှောက်ပါ 율법을 ပြစ်တရားကို 지켜라. စောက်ရှောက်ပါ 봉사를 열심히 ဒီလိုမျိုး 해라. အာရပါရအရာရာမှာ 선도를 လုပ် 많이 ပါ 해라. ဒီလိုတရားအာရပါရဟောပြောပါ 헌금을 많이 အလူငွေအများ 해라. ကြီးပါဝင်ပါ 열심히 အာရ 해라. ပါရစ조사ပါ 열심히 하라고만 얘기하는စ조사 것입니다.ပါစ조사ပါပဲပြောနေပါ 아, တယ် 죄가 있다고 အ 얘기하면 ပြစ်ရှိတယ်လို့ပြောမယ်ဆိုရင် 회개 ဟာမင်း 기도해라. ဝန်ချတောင်းမှန်ပါ 회개 기도해서 죄를 씻어라. ဝန်ချတောင်းမှန်ပြီးအပြစ်စေးကြောပါ 그런 방법으로는 죄를 해결할 수가 없는 အဲ့ 것입니다. ဒီလမ်းဆိုတာကအပြစ်ဖြေရှင်းလို့မရပါဘူး 그 제사장이 정말 그 죄 문제를 해결해 줘야만 တ 되는데 ကယ်ဆိုယေဘရဟိတွေကအပြစ်ကိုဖြေရှင်းပေးရမှာလေ 죽어가는 사람을 건져주고 살려줘야만 အဲ့တေ 되는데 ခါကြီးဖြစ်တဲ့သူတွေကိုကယ်တင်ပေးရမှာ 누가 လေ 보면 10장에 나오는 그 제사장은 ဒီရခုနကတွေ့ခဲ့တဲ့ယေဘရဟိကလည်း 강도 만나서 죽어가고 있는 그 사람을 건져주지 못하고 သူကဓမ္မတိုက်ခံပြီးတိလုံတက်ဖြစ်နေလို့ကိုမကယ်တင် 그 ပေးနို 사람을 င်ခဲ့ဘူး 살려주지 못하는
동이었습니다. အသက်မရှင်ပေးနိုင်တဲ့ယစ်ပရောဟိ 또 တ်ဖြစ်နေတာ 레위인도 ပေါ့ 동일합니다. ဒီလေဝိလူဖြစ်တယ် 예, 죽어가는 그 ဒီ 사람을 သေမတက်ဖြစ်နေတဲ့သူကို 정말 그 살려주는데 봉사를 해야 သူက 되는데 လည်းဒီလိုမျိုးသေမတက်ဖြစ်နေတဲ့လူကိုကူညီပေးရမှာပေါ့သူတော 죽어가는 င်းဝင်လေ 사람을 전혀 건져주지 못했다는 ဒါပေမဲ့ 것입니다. လုံးဝသူကမကူညီပေးနိုင်ဘူးဖြစ်နေတ 이제 ယ် 많은 사람들이 하나님을 전한다고 하지만 အခုမြတ်စွာဘုရားကဖျားခင်အကြောင်းပြောတယ်လို့ပြောကြင်ကြပေမဲ့ 하나님을 믿는다고 ဖျား 얘기하지만 ခင်ကိုယုံကြည်ရလို့ပြောနေကြပေ 죄 မဲ့ 때문에 죽어가는 많은 사람들을 복음을 전해주지 못하고 있다는 အ 것입니다. ဖြစ်တရားကြောင့်ဝိညာဉ်တည်ဆုံးနေတဲ့သူတွေကိုအင်္ဂလိပ်တရားမဟောပြောနိုင်မှုဖြစ်နေပါတ 그들을 ယ် 살려주지 못하고 있다는 သူ 것입니다. တို့တွေကိုအသက်မချမ်းသာပေးနိုင်မှုဖြစ် 이 နေပါတယ် 미얀마에 기독교가 참 많이 ကျွန်တော်မြ 있는데 န်မာနိုင်ငံမှာလည်းခရစ်ယာန်တွေအများကြီးရှိပါတယ် 교회들도 많이 있는데 교회들도 많이 အသင်းတော်တွေ 있는데 လည်းအများကြီးရှိပါတယ် 목사들도 아주 많이 အမှုဆောင်တွေ 있는데 လည်းအများကြီးရှိပါတယ် 죄 때문에 고민하는 사람들을 그 죄에서 벗어나게 해주지 못하고 있다는 ဒါ 것입니다. အဖြစ်တရားကြောင့်ပင်ပန်းဒုက္ခရောက်နေတဲ့သူတွေကိုအပြစ်ကနေမလွတ်ပေးနိုင်ဘူးဖြစ်နေပါတ 왜 ယ် 그렇습니까? ဘာဖြစ်လို့အဲ့လိုဖြစ်တယ်လဲ 왜 죄 때문에 고민하는 사람을 죄에서 벗어나게 해주지 못하고 ဘာ 있습니까? ဖြစ်လို့အပြစ်တရားကြောင့်ပင်ပန်းနေတဲ့သူကအပြစ်တရားကနေမလွတ်မြောက်ပေးနိုင်ဘူးလဲ 그들은 정확한 복음을 알지 못하기 때문에 그렇습니다. သူတို့ကတိကျတဲ့နှုတ်ကပတ်တော်အင်္ဂလိပ်တရားကိုမသိလို့ဖြစ်ပါတယ် 정확한 복음을 우리는 알아야만 하고 ကျွန်တော်ကတိကျတဲ့အင်္ဂလိပ်တရားကိုကျွန်တော်က 그 သိရမယ် 정확한 복음을 우리는 전해야만 한다는 것입니다. တိကျတဲ့အင်္ဂလိပ်တရားကိုကျွန်တော်ကဟောပြောရမှာဖြစ်ပါတယ် 정확한 복음을 듣는 ဒါ 자들은 ဆိုတိကျတဲ့အင်္ဂလိပ်တရားကိုနားထောင်တဲ့သူက 다 살아나게 되어 있고 အားလုံးကအသက်ရှင်လို့အသက် 정확한 ရှင်လာတဲ့ 복음을 듣는 အင်္ဂ 자들은 လိပ်တရားနားထောင်တဲ့သူတွေက 다 구원을 받게 되어 အားလုံးက 있습니다. ကယ်တင်ခြင်းလက်ခံလို့ရပါတ 정확한 ယ် 복음을 듣게 အင်္ဂ 되면은 လိပ်တရားနားထောင်မယ်ဆိုရင် 죄에서 벗어나서 ဒီအပြစ်တရားကနေလွတ်မြောက်ပြီးတော့မှ 새로운 삶을 살아가게 되는 အ 것입니다. သစ်တော်ဘဝသက်တာအသက်ရှင်နိုင်ပါတ 예수 ယ် 그리스도를 만나게 된다면 ယေရှုခရစ်တော်နဲ့တွေ့ဆုံမယ်ဆိုရင် 예수 그리스도 우리 마음속에 생명이 되고 ယေရှုခရစ်တော်ကကျွန်တော်စိတ်လုံးသားထဲမှာအသက်ဖြစ်တ 예수님을 ယ် 만나게 된다면 ယေရှုနဲ့တွေ့ဆုံမယ်ဆိုရင် 우리 마음속에 어둠이 다 물러가고 ကျွန်တော်စိတ်လုံးသားထဲမှာမှောင်မိုက်တွေအားလုံးပျောက် 우리 ကွယ်သွားမယ် 마음속에 고통도 다 물러가고 စိတ်လုံးသားကဒုက္ခဝိဇ္ဇာတွေအားလုံးပျောက် 우리 ကွယ်သွားမယ် 마음속에는 불행도 다 물러가게 되는 ကျွန်တော်စိတ်လုံးသား 것입니다. ကဝမ်းနဲ့ချစ်တဲ့လည်းအားလုံးပျောက်ကွယ် 예수 သွားမှာဖြစ်ပါ 그리스도가 တ 우리 ယ် 마음속에 들어오면 ယေရှုခရစ်တော်ကျွန်တော်စိတ်လုံးသားထဲဝင်လာမယ် 예수 ဆိုရင် 우리 마음을 비추어주게 돼 ယေရှု 있습니다. ခရစ်တော်ကကျွန်တော်စိတ်လုံးသားကိုအလင်းထုံးပေးနေပါတယ် 우리 마음속에 있는 모든 어둠을 다 쫓아내게 돼 ကျွန်တော်စိတ် 있습니다. လုံးသားမှောင်မိုက်တွေကိုအားလုံးမောင်းထုတ်ပေးပါတယ် 예수 그리스도를 만나야만 하는 ယေရှုခရစ်တော်နဲ့ 것입니다. တွေ့ဆုံရမှာဖြစ်ပါတယ် 예수 그리스도를 믿어야만 하는 ယေရှု 것입니다. ခရစ်တော်ကိုယုံကြည်ရမှာဖြစ်ပါတယ် 예수님은 살아 계십니다. ယေရှုခရစ်တော်ကအသက်ရှင်နေပါတယ် 살아계신 예수 အ 그리스도가 သက်ရှင်နေတဲ့ယေရှုခရစ်တော်က 내 마음속에 들어오게 되면 ကျွန်တော်စိတ်လုံးသားထဲမှာဝင်ရောက်လာမယ်ဆို 예수님 ရင် 내 마음 안에 들어와서 ကျွန်တော်စိတ်လုံးသားထဲမှာဝင်ရောက်လာပြီးတော့ 내 마음의 생명이 되고 ကျွန်တော်စိတ်လုံးသားထဲမှာအသက်ဖြစ်တယ် 내 마음의 주인이 되고 ကျွန်တော်စိတ်လုံးသားသခင်ဖြစ်တယ် 내 마음을 살려주게 되어 있는 ကျွန် 것입니다. တော်စိတ်လုံးသားကိုအသက်ချမ်းသာပေးပါတယ် 죽고 있는 내 마음을 살려주고 တည်နေတဲ့ကျွန်တော်စိတ်လုံးသားကိုအသက်ချမ်းသာပေးတယ် 불행한 내 마음을 행복하게 만들어주고 ဝန်နဲ့နေဆဲကိုပျော်ရွှင်စေတယ် 어두운 마음을 밝게 비추어주는 예수 그리스도라는 것입니다. မောင်မိုက်နေစိတ်လုံးသားကိုလင်းစေတဲ့ယေရှုခရစ်တော်ဖြစ် 예수 ပါတယ် 그리스도 세상의 빛이라는 ယေရှု 것입니다. ခရစ်တော်ကအီလောကရဲ့အလင်းဖြစ်ပါတယ် 빛 대신 예수 그리스도가 အလင်းဖြစ်တဲ့ယေရှုခရစ်တော်က 우리 마음속에 들어오게 되면 ကျွန်တော်စိတ်လုံးသားထဲမှာဝင်ရောက်လာမယ်ဆို 우리 ရင် 마음속에 있는 모든 어둠이 다 물러가게 되어 있습니다. ကျွန်တော်စိတ်လုံးသားမောင်မိုက်တွေကိုအားလုံးထွက်သွားပြီ 우리 마음을 밝게 비춰주게 되면 ကျွန်တော်စိတ်လုံးသားကိုလင်းစွာအလင်းထုံးပေးမယ် 우리 ဆိုရင် 마음은 예수 그리스도로 말미암아 행복하게 살아가게 돼 있는 것입니다. ကျွန်တော်ယေရှုအပြည့်ပျော်ရွှင်စွာအသက်ရှင်နိုင်ပါတယ် 예수님을 믿게 된다면 ယေရှုခရစ်တော်ကိုယုံကြည်မယ်ဆို 이 ရင် 세상 가장 행복한 사람이 되는 것입니다. လောကမှာပျော်ရွှင်သောသူဖြစ်လို့ရပါတယ် 그래서 저는 작은 계지바위 이야기를 좀 했는데 ကျွန်တော်မင်းညကကျွန်တော်ဒီကျုံမငယ်လေးကြောင့်ပြောခဲ့ပါတယ် 작은 계지바위가 있는 그 형편은 안 좋은 ဒီ 형편이었습니다. ရဲ့ကျုံမငယ်လေးတွေ့ကြုံရတဲ့အခြေအနေဆိုတာကမကောင်းတဲ့အခြေအနေဖြစ်ပါတယ် 어려운 형편이었습니다. အခက်ခဲအခြေအနေဖြစ်ပါတယ် 불행한 ဝမ်း 형편이었습니다. နည်းစရာကောင်းတဲ့အခြေအနေဖြစ်ပါတယ် 원망할 수밖에 없는 형편, အပြစ်တင်ဖို့ကောင်းတဲ့အခြေအနေဖြစ်ပါတယ် 괴로워해야 되는 အ 형편, ရင်စိတ်တော့ကရောက်မဲ့အခြေအနေဖြစ်ပါတယ် 고통해야 되는 ဒီ 형편, ဒုက္ခရောက်မဲ့အခြေအနေပေါ့ 원망하고 불평해야 되는 အ 형편, ပြစ်တင်နဲ့မကြည်မနှက်အစင်မပြေတဲ့အခြေအနေတွေ 남을 ပေါ့ 막 미워할 수밖에 없는 그런 형편입니다. တပားသူတွေကိုမုန်းတီးစရာကောင်းတဲ့အခြေအနေတွေပဲဖြစ်ပါတယ် 왜냐하면 ဘာဖြစ်လို့လဲဆိုရင် 포로로 잡혀온 거예요. သူကစစ်ကြုံအနေနဲ့စစ်တုပ်ပန်းအနေနဲ့ဖမ်းဆီးခံရလို့ဖြစ် 자기 တယ် 원해서 온 형편이 아닙니다. သူကလိုချင်တဲ့အခြေအနေမဟုတ်ဘူးပေါ့ 남한 장군 이스라엘 나라에 가서 전쟁을 해가지고 ဗိုလ်ချုပ်နေမန်ကဣသေလပြည်ကိုသွားစစ်တိုက်ပြီးတော့မှ 전쟁에서 이기고 စစ်ပွဲမှာနိုင်တယ် 그 작은 계지바위를 포로로 잡아서 집에 데려온 ပြီး 거예요. တော့မှကျုံမငယ်လေးကိုဖမ်းမသူ့အိမ်မှာကြုံအနေနဲ့ဖမ်းလာခဲ့ပါတယ် 작은 계지바위가 원해서 온 것이 아니에요. သူကလာချင်လို့လာခဲ့တာမဟုတ်ပါဘူးကျုံမငယ်လေးက 작은 계지바위가 원하는 삶을 사는 게 아니에요. ကျော်ကျုံမငယ်လေးကသူလိုချင်တဲ့ဘဝသက်တာအသက်ရှင်နေတာမဟုတ်ပါ 남한 ဘူး 장군이 집에 데려와가지고 ဗိုလ်ချုပ်နေမန်ကအိမ်ကိုခေါ်လာပြီးတော့မှ 종으로 부려먹고 있는 ဒီ 거예요. လိုမျိုးကျုံအနေနဲ့သူ့ကိုခေါ်တာ 너 ခို 우리 င်းပါ 집에 တယ် 청소해라. မင်းတန်ရှင်းလို့ 그 빨래도 မင်းအဝ 해라. တ်လျှော် 또 심부름도 ပြီးတော့ 해라. အိမ်မှုကိစ္စတွေလို့ 밥도 지어라. သမင်းလက်ချက်
막또 봉급도 주지도 ပြီးတော့ 아니하고 မှသူ့ကိုအခကျင်းငွေလည်းမပေးဘူး 다 시켜 먹는 거예요. ကျန်တဲ့အလုပ်အားလုံးခိုင်းပါတယ် 그러면 얼마나 그 불평이 많겠습니까? အဲ့တော့သူရှိမှမကြင်မနဲ့အစင်မပြေမှုတွေဘယ်လောက်များလိုက်မ 그런 လဲ 형편에서 감사할 수 있어요? အဲ့လိုအချိန်တွေမှာကျေးဇူးတင်နိုင်မှာလား 그런 형편에서 기뻐할 수 있어요? အဲ့လိုအချိန်တွေမှာဝမ်းမြောက်နိုင်မှာလား 그런 형편에서 평안할 수 있습니까? အဲ့လိုအချိန်တွေမှာတက်တောင့်တက်တာဖြစ်နိုင်မှာလား 정말 웬만한 사람들은 ပုံမှန်လူတွေဆိုရင် 늘 괴로운 삶을 살 겁니다. အမြဲစိတ်တော့ကဒုက္ခရောက်နေမှာဖြစ်ပါတယ် 아, 나는 재수가 없어. ဟာငါကကံမကောင်းလိုက်တာ 내가 왜 이렇게 잡혀왔어? ဘာ 이렇게 ဖြစ်လို့ငါဒါ 살아야만 မျိုး 돼. ဘာဖြစ်လို့ဖမ်းမိရတာလဲ 아, 하루하루가 지겨워 죽겠네. ဟာတရက်တရက်ညီးငွေးလို့တည်တော့မယ် 빨리 내가 도망갈 수 없을까? ဟာငါထွက်ပြေးလို့မရဘူးလား 아, 내가 하고 싶은 것도 많은데 ဟာငါလှုပ်ရှားရလှုပ်ချင်တယ်အများကြီးရှိ 내가 သေးတယ် 이 집에서 막 종로를 해야 ဟာ 되잖아. ငါဒီအိမ်မှာတပွားလုံးကျုံနေနေနေရတော့ 그럼 မယ် 늘 원망해야 되잖아요. ဟာငါအမြဲတမ်းအပြစ်တင်ဖို့ပဲရှိပါတ 남한 ယ် 장군을 향해서 늘 미워해야 되고 ဘုချုပ်နေမှန်ကိုအမြဲတမ်းမုန်းတီးဖို့ပဲရှိပါတယ် 저 같으면 어떻게 할까? ဒါဆိုရင်ကျွန်တော်သာဖြစ်မယ်ဆိုဘယ်လိုဖြစ်မလဲ 아, 저 같으면은 ကျွန်တော်သာဖြစ်မယ်ဆိုရင် 그 밥을 할 때에 သမင်းချက်တဲ့အချိန်မှာ 또 이제 국을 끓일 때에 ဒီမျိုးဟင်းရည်ချက်တဲ့အချိန်မှာ 농약을 어디다 살짝 가져와 가지고 အဲ့လိုမျိုးဒီဗာလဲအစိတ်အဲ့လိုမျိုးစိုက်ပျိုးရေးတုံးတဲ့အစိတ်ကိုယူလာပြီးတော့မှ 그 국을 끓일 때에 ဒီဟင်းချက်တဲ့အချိန်မှာဆိုရင် 한 방울씩 똑똑 떨어뜨리는 거라. အဲ့လိုမျိုးတစ်စက်ချင်းဒီထဲမှာပေါ့ 예, 그렇게 해가지고 막 남한 장군 병들게 해가지고 ပြီးတော့မှသူ့ကိုယောဂဖြစ်စေပြီးတော့မှ 막 그렇게 해서 원수를 갚지 않을까? အဲ့လိုမျိုးသူ့ကိုပြန်ရန်ကြွေးဆက်ရင်မရဘူးလား 저는 그런 생각도 한번 해봤어요. အဲ့လိုမျိုးလည်းကျွန်တော်စဉ်းစားခဲ့ဘူးပါတယ် 그 독약을 살짝 숨겨가지고 အဲ့လိုမျိုးအစိတ်ဝေထားဖွက်ထားပြီးတော့မှ 예, 밥할 때 한 방울씩 떨어뜨리는 거라. သမင်းချက်တဲ့အချိန်မှာတစ်စက်ချင်းဒီထဲမှာ 그렇게 이제 몇 년 지나면은 အဲ့လိုမျိုးနဲ့နှစ်တော်ကြာမယ်ဆိုရင် 독약 때문에 이제 남한 장군도 죽이는 거예요. 그래서 이 세이가 보조님만 거 딸라이 마고 얼마든지 그렇게 할 수가 있잖아요. 알루묘 러치는 롤로 하라고 그 작은 계집애는 그렇게 살지 않았다는 거예요. 다음에 조망에 내가 알루묘 땀미싱해 봐 아니 그저 남한 장군이 문둥병 걸렸는데 보조님만가 누나요가 피대 체마소이 그래 보통 사람들 같으면은 뽕만 누리 피메소이 야 정말 잘 됐다. 아 꼴라이다 하나님이 벌을 준 거야. 펴긴가 두고 단카비 그래 하나님 저주를 내린 거야. 펴긴 두고 아밍라 베이비 쟁긴 잘된 거야, 베이비 잘된 거야. 아 꼴라이다 빨리 죽어야 돼. 빨리 몇년 죽어야 돼. 몇년 떼야마 누가 보통 사람들 같으면 다 그렇게 생각하지 않겠어요? 뽕만 누리서 알루 세나마 뭐불라 아 그런데 나 이 그 저 작은 계집아이는 그래도 조망에 내가 그 주모에게 찾아가가지고 또特케마시 도와비로마 주모님 제 얘기 한번 들어보세요.特케마 점마 변화 우리 타오지바 주인님 지금 문둥병 걸려가지고 고통하고 있잖아요. 아구 저마로 특케가 누나요가 피비로마 독하야오네비 저 병 우리나라에 가면 하나님의 종이 살아 계시는데 아구 저마로 nangan 도하면서 펴긴 좀 시래 엘리사가 살아 계시는데 엘리셰 시래 하나님의 종 엘리사에게 가면 그 문둥병 나을 수 있습니다. 펴긴 좀 엘리셰시 도하면서 여가 그냥 뼈끼로 야래 그건 아무나 할 수 없는 이야기입니다. 에라가 부두면서 엘리사하고 뼈나이나 뭐 보통 인간들이 가지고 있는 마음이 아니란 말이에요. 뽕만 루리시마 시래 생 뭐하고 그 작은 계집아이의 마음속에 있는 그 마음, 다음에 이 조망엘리 테마 시래 그 엘리세가 마음은 어디에서 온 마음이냐? 엘리세가 배가 나래 세래 바로 그것은 예수 그리스도의 마음이고 에라가 예수 그리스도의 세 피데 하나님 주신 그 마음이라는 거죠. 펴긴가 태비의 세 피바래 너희 안에 이 마음을 품으라고 그리스도 예수의 마음이니 예수 그리스도의 세나신 드노 세테나래 작은 시세자로 계집아이의 마음 속에 라고 조망엘리 세누나래 오늘 말래 하나님의 마음이 들어와서 펴기의 세가 시비로마 하나님의 마음이 작은 계집아이의 마음에 머물러 있으면서 세누나래마 디시레 체마소이 작은 계집아이의 마음을 지켜주고 조망엘리 세누나고 까고에 작은 베레 계집아이의 마음을 이끌어주고 있는 것입니다. 사우샤오 베레 쇠코 베바래 그 작은 계집아이의 마음 속에 하나님의 마음이 자리를 잡고 있으면서 정우 조망엘리 세누나래마 리 펴긴가 니야 유타레 가자로 작은 계집아이의 마음을 보호해주고 있는 또 거예요. 세누나고 까고에 베니 바래 사단이 작은 계집아이의 마음 속에 찾아와가지고 디사랑가 조망엘리 세누나고 역라 작은 비로마 계집아이에게 정말 많은 이야기를 했을 거예요. 에이 조망엘리 고 냐지 뼈마보 사단이 작은 계집아이 찾아와가지고 사랑가 조망엘리 역라 비로마 야 너 불행하잖아. 에이 미 원해자 꺼내리 요즘 안 좋은 형편이잖아. 아구 야마 꺼내 체니 좀 남은 장군 빨리 빌리 미워해. 부정님한 거 멍띠바 좀 원망해. 찌띠마 남한 장군 골통 좀 먹여봐. 두고 딜로묘 아뜨쿠구 롤라이 너 매일매일 그 불평해봐란 말이야. 민니에 알로묘 너는 행복한 독학하가 사람이 아니잖아. 민가 체니 꺼내도 그 작은 뭐고 계집아이에게 찾아와가지고 계속 그런 불신을 넣어 주었을 거예요. 알로묘네 사랑가 니아나 비로마 미용무띵가 그 핏세이고 작은 태비바 계집아이가 그 불신적인 이야기를 어떻게 물리칠 수 있었을까? 그래서 조망엘리가 알로묘라 태비에 짠스리고 블루묘 멍턱 난게들래 불신적인 그 안 좋은 마음들을 다 물리치고 누가 이마 꺼내 짠스리고 알로 멍턱 그 비로마 마음속에 평안한 마음을 가지고 있고 셀롱나르마 냥따치 세이시레 행복한 마음을 가지고 있는 그 마음 뼈신제 시레 에리세가 그 어디에서 있었을까? 배가 야울라들래 작은 계집아이가 품고 있는 그 마음 아구 조망엘리시마 시레 그 에리세가 마음이 정말 행복한 마음이라는 것입니다.
행복한 마음입니다. ပျော်ရွှင်တဲ့စိတ်ဖြစ်ပါတယ် 작은 계집아이는 그런 믿음의 세계를 배웠다는 거죠. ကျမငယ်လေးကယုံကြည်ခြင်းကဘာကိုသင်ယူထားတာဖြစ် 너희 ပါတ 안에 ယ် 이 마음을 품으라. ဒီသူတို့စိတ်လုံးသားထဲမှာရှိစေကြ 그리스도 လို့ 예수의 마음이니 ယေရှုခရစ်တော်ရဲ့စိတ်ဖြစ်တယ် 우리의 마음 속에 ကျွန်တော်စိတ်လုံးသားထဲမှာ 예수 그리스도의 마음을 품는 것이 신앙이라는 ယေ 것입니다. ရှုခရစ်တော်ရဲ့စိတ်ကိုကိန်းဖို့ရှိတဲ့အရာကယုံကြည်ခြင်းပွား 내가 တတ်တာ 문 ဖြစ်ပါတ 밖에 ယ် 서서 두드리노니 ကျွန်တော်ကအပြင်ကနေတကားခောက်လျက်ရှိတယ် 누구든지 내 음성을 듣고 문을 열면은 ဒီတကားခောက်တံကိုကြားတဲ့သူတိုင်းဖွင့်မယ်ဆိုရင် 나는 그에게로 들어가 그로 더불어 먹고 တော့သူ့ထဲမှာဝင်ရောက်ပြီးတော့မှနေမယ် 그는 나로 더불어 ဒါဆို 먹으리라. သူလည်းကျွန်တော်ကိုလက်ခံမယ် 근데 우리는 오랫동안 어떤 마음을 품고 ကျွန်တော် 살았습니까? ကအချိန်အကြာကြီးဘယ်လိုမျိုးစိတ်နဲ့တက်ရှင်ခဲ့တယ်လဲ 우리는 정말 아담의 후손으로 태어났다는 ကျွန် 것입니다. တော်ကအာဒရဲ့မျိုးနွယ်ဆက်အနေနဲ့မွေးဖွားလာခဲ့ပါတယ် 에덴 동산에 살고 있었던 아담과 하와는 အေဒီဥယျာဉ်မှာတက်ရှင်တဲ့အာဒနဲ့အေဝါက 어느 날 그 뱀의 이야기를 들으면서 တရားမှာမွေရဲ့စကားကိုနားထောင်ပြီးတော့မှ 사탄이 뱀을 통해서 이야기를 ဒီ 했는데 စာတန်ကမွေကနေတဆင့်လာပြောတယ် 선악을 알게 하면 실과를 ဒီ 따먹으라. ကောင်းမကောင်းအသီးကိုခူးစားပါ 따먹으면 네가 눈이 밝아지고 ဒါဆိုမင်းမျက်စိပွင့်လင်းလာမယ် 네가 하나님처럼 되는 ဖျား 거야. သခင်ကဲ့သို့ဖြစ်လိမ့်မယ် 근데 아담과 하와는 အာဒနဲ့အေဝါက 하나님의 말씀을 거부하고 ဒါဆိုဖျားသခင်ကပြောခဲ့တဲ့စကားကိုညှင်းပယ်ပြီးတော့မှ 사탄이 넣어준 말을 받아들이게 된 것입니다. ဒီစာတန်ကထည့်ပေးတဲ့စကားကိုလက်ခံလိုက်တာဖြစ်ပါတ 그러면서 ယ် 이제 인간의 마음은 타락하게 된 거죠. အချိန်ကစပြီးလူသားရဲ့စိတ်လုံးသားကပျက်စီးလန်းလွဲသွားပါပြီ 사탄의 마음을 영접한 거예요. စာတန်ရဲ့စိတ်ကိုလက်ခံလိုက်ပြီပေါ့ 사탄의 마음을 받아들인 거예요. စာတန်ရဲ့စိတ်ကိုလက်ခံလိုက်ပြီပေါ့ 그래서 인간의 마음이 타락이 돼 버린 အချိန်က 겁니다. စပြီးလူသားရဲ့စိတ်ကလန်းလွဲပျက်စီးသွား 죄로 ပါပြီ 물들어 버린 겁니다. အပြစ်ကျူးလွန်သွားပြီ 순수하게 하나님의 말씀만 받아들여야 된 인간, တကယ်ဆိုဖျားသခင်နှုတ်ကပတ်တော်ကိုပဲလက်ခံရမယ့်လူသားတွေက 하나님의 형상대로 만들어진 인간은 ဖျားသခင်ပုံသဏ္ဍာန်နဲ့အညီဖန်ဆင်းတဲ့လူသားတွေက 하나님의 마음만 받아들이게 되어 있는 것입니다. ဒါဆိုဖျားသခင်စိတ်ကိုပဲလက်ခံရမှာဖြစ်ပါတ 이제 ယ် 사주 말씀을 드렸습니다. ကျွန်တော်မကြာခဏပြောလို့ရှိပါတယ် 자동차에서 자동차를 만들 ဒီ 때에 ကားကိုပြုလုပ်တဲ့အချိန်မှာဆိုရင် 이 가솔린 엔진을 만들고 ဒါဆိုဒီ gas ကားရှိတယ် 또 디젤 엔진을 ပြီး 만드는 တော့မှ 겁니다. ဒီဇယ်ကားရှိတယ် 이 가솔린 엔진은 ဒါဆိုရင်ဗာလဲဓာတ်ဆီကားက 휘발유를 받아들이도록 설계가 되어 있는 ဒါဆို 거예요. ဓာတ်ဆီကားကဓာတ်ဆီထဲမှာသုံးလို့ရတာဖြစ်ပါတယ် 가솔린 엔진에는 휘발유만 받아들여야만 되는 ဒါ 거예요. ဓာတ်ဆီကားကဓာတ်ဆီကိုပဲလက်ခံရမှာဖြစ်ပါတယ် 디젤 엔진은 경유만 받아들여야만 되는 ဒါဆို 거예요. ဒီဇယ်ကားကလည်းဒီဇယ်ကိုပဲလက်ခံရမှာဖြစ်ပါတယ် 또 가스차가 있는데 ဒါဆို gas ကားတွေရှိတယ် 가스차는 가스만 받아들여야 되는 거예요. gas ကားဆိုတာ gas ပဲဖြည့်ပေးရမှာဖြစ်ပါတယ် 지금은 또 이제 전기차가 유행이죠. အခုဆိုရင်ဒီလက်စစ်ကားလည်းရှိလာပြီနော် 한국이나 미국에 가보면 ဒီကိုရီးယားဖြစ်ဖြစ်အမေရိကဖြစ်သွားကြည့်မယ်ဆိုရင် 전기차가 많이 다니는 거예요. ဒီလက်စစ်ကားတွေကအများကြီးသွားလာကြ 지금 ပါတယ် 미얀마에서 지금 전기차가 있는가 이렇게 구경하고 있는데 အခုမြန်မာမှာလက်စစ်ကားရှိလားမရှိလားကျွန်တော်ကြည့်နေပါတ 아직 ယ် 제가 발견을 못했습니다. အခုလောဆယ်ဒီတော့မတွေ့သေးပါဘူး 이제 전 세계적으로 이제 전기차가 유행이에요. အခုဆိုရင်ကဘာနဲ့တဝန်လက်စစ်ကားကနာမည်ကြီးနေပြီ 왜냐하면 지금 그 휘발유차나 경유차는 그 탄산 가스가 너무 많이 나와가지고 ဘာဖြစ်လဲဆိုရင်ဒီဓာတ်ဆီဒီဇယ်ကပြန်ထွက်လာတဲ့ကာဗွန်ဒိုင်အောက်ဆိုက်ကအများများတဲ့အတွက်ကြောင့်မလို့ 막 이제 기후에 문제를 많이 일으키게 되는 အဲ့လိုမျိုး 거예요. လေထုထဲမှာအရန်ပြဿနာညစ်ညမ်းစေတာဖြစ်ပါတ 그래서 ယ် 이제는 앞으로는 이제 전기차 시대가 도래된 거예요. ကြောင့်မို့ရှေ့ဆက်ဆိုရင်ဒီလက်စစ်ကားခေတ်ရောက်လာတော့မှာဖြစ်ပါတ 앞으로 ယ် 몇 년 후부터 한국에서는 전기차만 만든대요. နောက်နှစ်အနေငယ်ဆိုရင်ကိုရီးယားနိုင်ငံမှာလက်စစ်ကားတွေပဲပြုလုပ်ကြတော့မှာဖြစ်တယ် 전기차에는 전기가 들어가면 되는 ဒါ 거예요. ဆိုရင်သူတို့ကလက်စစ်အားသွင်းပေးလိုက်ရင်ရပြီ 그래서 이게 가솔린 차이냐, ဒါဆိုရင်ဒီကဓာတ်ဆီကားလား 디젤 차냐, ဒီဇယ်ကားလား 가스 차냐, gas ကားလား 전기차냐. လက်စစ်ကားလား 이 가솔린 차는 ဒါဆိုရင်ဓာတ်ဆီကားက 가솔린만 들어와야 되는 ဓာတ် 거예요. ဆီပဲထည့်ပေးရမှာဖြစ်ပါတယ် 디젤 차는 ဒီဇယ်ကားကရော 경유만 받아들여야 되는 거예요. ဒီဇယ်ကိုပဲထည့်ပေးရမှာဖြစ်ပါတ 가스 ယ် 차는 gas ကားက 가스만 들어와야 되는 gas 거예요. ပဲထည့်ပေးရမှာဖြစ်ပါတယ် 전기차는 လက်စစ်ကားဆိုတာ 전기만 들어와야 되는 လက် 거예요. စစ်ပဲအားသွင်းပေးရမှာဖြစ်ပါတ 그래서 ယ် 이제 문제가 생기지 않아요. အဲ့လိုမျိုးဆိုပြဿနာဘာမှမဖြစ် 근데 이 ပါဘူး 가솔린 차에 ဒါပေမဲ့အဲ့ဓာတ်ဆီကားမှာ 이 경유가 들어오면 ဒီရဲ့ဒီဇယ်ဝင်လာမယ် 그때부터 ဆိုရင် 차가 문제가 생기지 အဲ့ချိန်ကစပြီးကားကပြဿနာဖြစ်လာပြီပေါ့ 고장이 나는 거예요. ပြတ်သွားပြီပေါ့ 운전할 수가 없는 ကား 거예요. မောင်းလို့မရတော့ဘူးပေါ့ 왜냐하면 ဘာဖြစ်လို့လဲဆိုရ 이 င် 가솔린 차는 ဒီရဲ့ဓာတ်ဆီကားက 설계할 때부터 ဒီစဟိုးလို့ကလေးက 이 가솔린이 들어올 때 성능을 발휘하도록 ဒီ 만들었습니다. ဓာတ်ဆီဝင်လာမှလေပတ်လို့ရအောင်ပြုလုပ်ခဲ့လို့ဖြစ်ပါတယ် 가솔린으로 다른 것이 들어오면 고장 나게 돼 있는 ကြောင့် 거예요. ဓာတ်ဆီမတခြားဝင်လာပြီဆိုတော့ပြတ်သွားပြီ 자동차 구조 자체가 그래 돼 있는 အဲ့လို 거예요. မျိုးဖန်တီးကလေးကကိုအဲ့လိုဖန်တီးရတာဖြစ်ပါတယ် 디젤 차는 그 설계할 때에 ဒါဆိုရင်ဒီဇယ်ကားကိုဖန်တီးတဲ့အချိန်မှာဆိုရင် 경유만 들어오게 돼 있는 거예요.
거예요. ဒီဒီဇယ်ကိုပဲဝင်လာခိုင်းတာဖြစ်ပါတ 그래서 ယ် 이제 개솔린 차에는 တော့ဒီဓာတ်ဆီကားမှာ 실린더 헤드에 ဒီရဲ့ head မှာ 그 점화 플러그가 달려 있어서 ဒီမျိုးဖော်ပြတဲ့ဒီပြတရားရှိ 점화 တော့မလို့ 플러그가 이제 불꽃을 튀기면서 အဲ့လိုမျိုးမိတ်တော့ဖြစ်ပြီးတော့မှ 실린더 내부에서 အဲ့လိုမျိုးဒီပြအချက်ပြတဲ့ချိန်မှာ 불꽃이 튀면서 ဒီမီးကမိတ်တော့ဖြစ်တဲ့ချိန်မှာ 실린더 내부에 들어오는 그 연료를 태우는 거예요. အဲ့လိုသူကအချက်ပြနေတာပေါ့ 그래서 이제 실린더 안에 있는 피스톤이 왕복 운동을 해서 ဒါဆိုအဲ့ဒီကနေပြီးတော့မှပြန်လဲတက်လာပြီးတော့ 이제 힘을 생산해 내는 거예요. အဲ့လိုမျိုးခွန်အားတက်လာတာပေါ့ 디젤 အဲ့ 엔진은 လိုလဲပတ်တာပေါ့ဒါဆိုရင်ဒီဇယ်ကားမှာလည်း 불꽃 점화하는 것이 아니에요. ဒါဒီမီးကိုပဲအချက်ပြတာမဟုတ်ဘူး 점화 플러그가 없는 거예요. 점화 플러그. ဒီပလက် 실린더 헤드 위에 점화 플러그가 있잖아. 실린더 헤드에 불꽃이 튕기는 거 ဒါ 있잖아. ဆိုဒီအပေါ်မှာအချက်မီးပြတဲ့အချက်ရှိရနော် 그 뭐라고 해요? ဘယ်လိုပြောလဲအဲ့ဒါ 이 개솔린 차에 ဒီဓာတ်ဆီကားမှာဆိုရင် 그 실린더 헤드에 ဒီရှလန်တစ်အပေါ်မှာခေါင်းပေါ်မှာ 그 점화 플러그가 있잖아요. 아마 불꽃 미- 튕기는 거. မီးချက်ပြတဲ့ဟာရှိရနော် 미얀마 말로 뭐라고 မြန်မာလို 하죠? ဘယ်လိုပြောလဲ 예? ဒိုင်ခွက် 그건 이제 소모품이잖아요. အဲ့ဒါကဒီပစ္စည်းလေ 그 가면 갈아줘야 되잖아요. အဲ့ဒါကိုလဲပေးရမှာတစ်ခုခုဖြစ်ပြီဆိုရင် 그 뭐예요? အဲ့ဒါကဘာလဲဗျာမီးဘွားခတ်တာ 알아? 예? ပလက်ပလက်လောက်ဟမ်ဒါ 그 개솔린 차에는 실린더 헤드 점화 플러그가 있죠? ဒါဆိုအဲ့ဒီမှာလဲသူတို့ကဒီပလက်ရှိတာပေါ့နော်ဓာတ်ဆီကားမှာဆိုရင် 지금 이해되십니까? နားလဲလားပြောချင်တော့ 디젤 엔진은 ဒါဆိုဒီဇယ်ကားမှာဆိုရင် 그 점화 플러그가 없어요. အဲ့လိုမျိုးပလက်ကမရှိဘူး 예. 그럼 어떻게 되느냐? ဒါဆိုဘယ်လိုဖြစ်တယ်လဲဆိုရင် 그 실린더 안에 အဲ့ရှလင်ဒါအထဲထဲမှာ 피스톤이 막 압축을 하면 ဒီခွန်အားအဲ့အားကတက်လာပြီဆိုရင် 연료가 막 열받아가지고 အပူဖြစ်လာပြီးတော့ 이게 မှ 폭발하는 거예요. အဲ့လိုမျိုးပေါက်သွားတယ် 그래서 압축 폭발하는 거예요. ပြီးတော့ 압축시켜서 အဲ့လိုမျိုး 폭발하는 ဒီလေဒူးနဲ့အဲ့လိုမျိုးပင့်ပေးတာဖြစ်တယ် 구조가 다 달라요. အဲ့လိုမျိုးဒီဖန်တီးထားတဲ့ဥစ္စာအားလုံးကမတူညီကြဘူး 휘발유차와 경유차는 엔진 구조가 달라요. ဒါဆိုရင်ဒီဒီဇယ်ကားနဲ့ဓာတ်ဆီကားရဲ့အင်ဂျင်ကပင့်ပေးတဲ့ဥစ္စာမတူညီကြ 그 ဘူး 개솔린 차는 개솔린이 들어와야 되고 အဲကြောင့်မလို့ဓာတ်ဆီကားကဓာတ်ဆီဝင်မှ 디젤 차는 디젤 경유가 들어와야 되는 ဒါဆိုရင်ဒီဇယ်ကားကလည်းဒီဇယ်ဝင်မှ 다른 것이 들어올 때 문제가 되는 တခြားဥစ္ 거예요. စာဝင်ပြီဆိုရင်ပြဿနာဖြစ်လာကြပြီ 그와 마찬가지로 အဲ့ဒီလိုမျိုးပဲ 이제 우리 인간들은 ကျွန်တော်လူသားတွေလည်း 차로 말하면은 ဒီကားအနေနဲ့ပြောရမယ်ဆိုရင် 개솔린 차가 아니에요. ဒီဓာတ်ဆီကားလည်းမဟုတ်ဘူး 디젤 차도 아니고 ဒီဇယ်ကားလည်းမဟုတ် 또 ဘူး 전기차도 아니에요. ပြစ်စစ်ကားလည်းမဟုတ်ဘူး 우리 인간들은 ကျွန်တော်လူသားတွေက 하나님 차란 말이에요. ဖျားသခင်ရဲ့ကားဖြစ်ပါတယ် 하나님 차기 때문에 ဖျားသခင်ရဲ့ကားဖြစ်တဲ့အတွက်ကြောင့်မို့လို့ 하나님 차에는 ဖျားသခင်ရဲ့ကားမှာဆိုရင် 하나님의 말씀이 연료란 말이에요. ဖျားသခင်နှုတ်ကပတ်တော်ထည့်ရမှာဖြစ်ပါတယ် 하나님의 말씀이 들어와야 되는 ဖျားသ 거예요. ခင်နှုတ်ကပတ်တော်ဝင်လာရမှာဖြစ်ပါတယ် 그러면 아주 재미있게 잘 인생을 살아갈 수 있는데 အဲ့ဒါမှအရင်စိတ်ဝင်စားစရာကောင်းစွာဘဝတတပျော်ရွှင်လို့ 하나님 ရပါတ 말씀이 ယ် 들어오지 않고 ဖျားသခင်နှုတ်ကပတ်တော်ကဝင်မလာဘူး 이제 사탄이 넣어준 생각이 들어오면은 စာတန်ကထည့်ပြီးအကျင့်စီဝင်လာမယ်ဆိုရင် 그때부터 인간들은 불행해지기 시작하는 အဲ့ချိန် 거예요. ကစပြီးလူသားတွေကစတင်ပျက်စီးလာပါတယ်ဘဝတတ 여러분 က 왜 근심합니까? မင်းတို့ဘာဖြစ်လို့စိတ်တော်ကရောက်နေတယ်လဲ 왜 ဘာ 염려합니까? ဖြစ်လို့စိုးရင်ပူပန်နေတယ်လဲ 왜 ဘာ 두려워합니까? ဖြစ်လို့ကြောက်ရွံ့နေတယ်လဲ 왜 마음이 ဘာ 어둡습니까? ဖြစ်လို့စိတ်လုံးသားမှောင်မိုက်နေ 왜 တယ်လဲ 불행한 인생을 삽니까? ဘာဖြစ်လို့ဝမ်းနေတဲ့ဘဝတတအသက်ရှင်နေတယ်လဲ 사탄의 말을 받아들였기 때문에 그런 거예요. စာတန်ရဲ့စကားကိုလက်ခံလို့ဖြစ်ပါတယ် 하나님의 말씀을 받아들이면 ဖျားသခင်စကားကိုလက်ခံမယ်ဆိုရင် 절대 불행할 수가 없어요. လုံးဝဝမ်းနည်းစရာအကြောင်းလည်းမရှိဘူး 절대 고통할 수가 없는 လုံးဝ 거예요. စိတ်ဒုက္ခရောက်စရာအကြောင်းလည်းမရှိဘူး 왜 여러분들이 불행하게 ဘာ 삽니까? ဖြစ်လို့မိတ်ဆွေတို့ကဒီဝမ်းနေတာအသက်ရှင်နေလဲဘာဖြစ်လို့စိတ်ဒုက္ခရောက်မှအသက်ရှင်နေလဲ 왜 근심하고 ဘာဖြစ်လို့စိတ် 삽니까? ဒုက္ခရောက်မှကြောက်ရွံ့နေတယ်လဲ 왜 염려하고 ဘာဖြစ်လို့ 삽니까? စိုးရိမ်နေတယ်လဲ 하나님의 말씀을 받아들인 것이 아니라 ဖျားသခင်နှုတ်ကပတ်တော်ကိုလက်ခံတာမဟုတ်ဘဲနဲ့ 사탄이 주는 그 말을 마음에 받아들였기 때문에 마음이 고통하는 거예요. စာတန်ကပေးတဲ့စကားကိုလက်ခံလို့အဲ့လိုမျိုးခံစားနေရတာဖြစ်ပါတ 그래서 ယ် 그 연료를 바꿔야 되는 거예요. အဲ့ကြောင့် 연료를 မို့ကျွန်တော်တို့က 바꿔야 ဒီ 돼요. အမျိုးအစားကိုပြောင်းလဲရမှာဖြစ်ပါတယ် 사탄이 주는 그 음성을 받아들이지 말고 ဒီစာတန်ကထည့်ပေးတဲ့အတန်ကိုထည့်နားထောင်တာမဟုတ်ဘဲနဲ့ 하나님의 말씀을 받아들이면 ဖျားသခင်ကထည့်ပေးတဲ့ဥစ္စာကိုလက်ခံမယ်ဆိုရင် 내 마음이 살아나고 ကျွန်တော်စိတ်လုံးသားကအသက်ရှင်လာတယ် 내 인생이 살아나게 되어 있다는 ကျွန်တော်ဘဝ 것입니다. တက်တာကအသက်ရှင်လာတာဖြစ်ပါတယ် 그래서 우리는 오직 의인은 믿음으로 말미암아 살리라. ဖြောင့်မတ်တော်သူယုံကြည်ခြင်းအပြည့်အသက်ရှင်ကြလိမ့်မည် 오직 의인은 믿음으로 말미암아 ကျွန်တော်က 사는데 ယုံကြည်ခြင်းအပြည့်ပဲအသက်ရှင်တယ် 그 말의 뜻은 အဲ့ဒီစကားရဲ့အတိတ်
배가 발레 오직 소인 의인은 저 편만 더 두가 하나님의 말씀으로 말미암아 살리라. 자기 놓고봐도 앞에 배 하나님의 따신데 말씀을 이야기하면 되는 거예요. 자기 놓고봐도 그배 뼈인 우리 야바 오랫동안 하나님의 말씀을 얘기하지 저러가 않았습니다. 체인자이 자기 놓고봐도 그 그럼 뼈자부 무엇을 얘기했습니까? 저러가 바르고 배 뼈자들래 자기의 옳은 생각을 얘기한 고야 거예요. 만간에 고야 쩌우니고 배 자기 뼈자부 옳은 생각을 얘기하다 고야 보니까 만간에 자카리 뼈를 가져로 문제가 일어나기 시작하는 것입니다. 대단하리가 미래에 피볼라라고 근데 다음 주에 이제 부부 워크숍을 하는데 나도 밤마저 저로 리미아 부부 워크숍이 워크숍 바래 보면은 리미아 워크숍 또 하면서 이제 많은 얘기할 건데 암야지 저는 살라 뼈자부 왜 맞지 부부가 행복하지 못하게 삽니까? 바빌로 디즈니 마우는 내가 뭐 뼈신자 불래 행복하게 살려고 이 결혼했는데 뼈신친로 이놈 뷰자라래 어떤 사람들은 막 그냥 원수처럼 사는 사람도 있는 근데 저래서 거예요. 양두 깨도 내야 둘래 시래 서로 막 못 잡아먹어가지고 뭐 한장병이 들린 것처럼 디마까이 사용다 매배 알로묘 암야지 알로 따신냐 둘 시래 원수끼리 만난 게 아닌데 알로묘 양두 피치노 떼서 온자라 뭐 서로 호불래 사랑하면서 살기 위해서 만났는데 알로묘 칠로 떼는 데 유리하자라고 가정생활 하다 그다음에 보면은 미다수 알로묘 지토 네 사랑을 타이네 주고받는 것이 아니라 치침nhất 다고 웨가 빼 알로묘 막 내야 문제가 뭐면은 생기고 대단하리 필라래 다툼이 생기고 앞에나 사가 대화도 안 냐가래 하고 사가 뼈로 레미야로 왜 그렇습니까? 바빌론로 피도 아들래 다 속아서 그런 알로 거예요. 알랭칸야로 피바래 저도 그렇게 많이 살아봤어요. 저는 알로묘 체인자지 따신게 그래서 저는 부바래 이제 결혼 생활을 통해서 아니요 디 이놈 보아 야, 내가 앞에 얼마나 악한 존재인 것을 발견하게 된 거예요. 고가 블라우 소도 안에 루피레자고 샤고 근데 결혼 대시바래 생활을 통해서 딜럼요 내가 사탄에게 속고 살았던 것도 발견하게 되는 거예요. 이놈 보아들아 앞에 살린다 카나 고고 굴럽 잡면 근데 뚫라래 알게 된 거예요. 알로 띠라바래 야, 사단에게 내가 많이 속아서 하가 살았구나. 살린다 카야 빌마 따신게 발라 그러면 사단이 주는 그 생각을 버리고 이 사람 태비레 짠스고 숨제 비로마 하나님의 말씀을 받아들이기 시작하니까 자기가 너고라고 사진 락하네 체마소 놀라운 행복이 시작이 되는 거예요. 야 아우자 거는 뼈신진이 여울라 바래 신앙생활은 여기 첨부 왔다다가 행복한 것입니다. 뼈신세야 거는 야피 바래 행복하지 않다면 뼈신 무소이 지금 뭔가 신앙생활을 잘못하고 있는 아고 거예요. 마이는 여기 첨부 왔다다 따신을 높여 바래 사탄은 악한 영이에요. 사랑과 소도 위님 피 바래 사탄은 불행한 영이에요. 사랑과 디 뼈시데 위님 피 사탄과 바래 연결되면 사랑의 사토 라이브 소이 불행하게 살게 돼 너와 있어요. 원내서 따신 모베 시대 하나님은 행복한 영입니다. 자기가 아까 원약대 위님 피 돼. 하나님과 연결되면 자기는 사토에 소이 행복한 삶을 살게 되어 있는 거예요. 뼈신의 바다나 따신을 야 자, 바래 우리 마음이 하나님과 만나면 너 저런 사람 뭐 자기는 뛰서 오면 하나님의 소이 말씀을 받아들이게 되면 자기가 너거 받고 락하면 우리 소이 인생은 행복한 인생을 살아가게 되어 있는 것입니다. 저런 바다가 뼈신의 바다나 신앙은 따신을 야 바래 재미있는 거예요. 역시 바다가 연세군 신앙은 사가 고 말해 행복한 역시 것입니다. 바다가 연뼈신세 고 신앙은 말해 노래하는 역시 것입니다. 바다가 친소리 앞에 바래 하나님을 찬미하는 자기가 거예요. 고 지도로 치문에 앞에 하나님의 바래 은혜의 영광을 찬미하게 하려 하심이라. 피아드케냐 지도로 남하고 치문에 앞에 신앙은 바래 하나님께 영광을 돌리고 이 피아드케는 거 먹는 치문에 신앙은 하나님께 찬미의 제사를 드리는 것입니다. 역시 바다 피아드케는 치문에 바다 앞에 바래 마음껏 찬미하는 거예요. 너와 세 아야 세 니비로 아야 빠 치문에 바다 우리는 앞에 정말 바래 행복한 사람이 되었다는 사실을 발견해야 하는 것입니다. 저런가 뼈신을 눕히대서 야고 샤프 뛰시야 앞에 바래 우리는 그의 만드신 바라 저런가 또 펜세이신 가야래 그리도 예수 안에서 예수 그리스도 아테마 선한 일을 위하여 지으심을 받은 자다. 저런가 딕스인 친구 가야래 여러분, 우리는 눕히대 예수 그리스도를 만났습니다. 예수 그리스도 뛰성비 예수님을 통해서 죄 사함을 예수 그리스도 받았습니다. 앞에 찔러 지게리 치냐비 예수 그리스도가 흘린 십자가의 피가 예수 그리스도가 뜨돌랑 베라와 우리의 까라야 모든 죄를 또이러가 영원히 해결해 주셨습니다. 저런가 타오라 피신 백해비 우리를 죄에서 자유케 했다는 것입니다. 앞에 야간 룰라세 해비 예수님이 십자가에 흘린 보혈의 피가 라와 까라마 뜨돌랑 베리 또이러가 나의 모든 죄를 영원히 해결해 주셨습니다. 저 앞에 알랑고 타오라 세 예수님이 비비 십자가에 죽었습니다. 예수 그리스도가 라와 까라마 때칸 십자가에 백해 죽기 전에 라와 까라마 아따무슨 아따무슨 다 이루었다. 안무 비비 얼마나 놀랍습니까? 발라 아워지야 꼴라이들래 다 이루었다. 안무 비비 예수 그리스도가 예수 그리스도가 우리의 죄를 다 해결해 주셨습니다. 저 앞에 되고 알로 피신 베라비 얼마나 놀라운 발라 복음입니까? 아워지야 꼴라 잉을 우리는 디앞에들래 죄 때문에 고민을 많이 저 했습니다. 앞에 디아저 인생 또가 죄를 역해래 씻어보려고 울기도 하고 앞에 피신 무당 ngok해래 뉘우쳐보기도 하고 딜로미 수다옹해래 하나님 앞에 용서를 빌기도 하고 알로미 원차 다운만해래 기도도 해보고 수다옹네 온갖 일을 많이 보았지만 알로미 송록해 우리 어떤 부베베네 행위로도 죄 사함 받을 수 없었는데 저 아진데야 앞에 앞질로 치미야 나이 마부 우리 어떤 행위도 죄를 해결할 수가 배 없었는데 아진데야 말 앞질고 피미신 예수 그리스도가 예수 그리스도가 우리의 모든 죄를 저 앞에 알롱오 십자가에서 해결해 주신 것입니다. 라와 까라마 피신 삐게라 지금부터 피바레 2000년 전에 lun케레 혼나 예수 타오노가 그리스도는 이 땅에 오셔서 이스라가 일러가고 쫄라 비로마 세례요한으로부터 세례를 받았습니다. 발리산 자연시와 발리산 칸유 비로마 세상죄를 다 넘겨받고
받고 လောကပြစ်ကိုအားလုံးလွှဲပြောင်းခံယူလိုက်တယ် 세상 죄를 짊어지신 예수 그리스도는 လောကပြစ်ကိုယူဆောင်သွားယေရှုခရစ်တော် 갈보리 산에 십자가를 지고 올라가신 ဒီ 것입니다. ရဲ့အကာရဏီကုန်းပေါ်မှာလောကကတိုင်းမှာ 십자가에 매달리신 예수 လောကကတိုင်း 그리스도는 မှာချိတ်ဆွဲရခြင်းခံရတဲ့ယေရှုခရစ်တော် 죽기 전에 우리에게 마지막으로 유언을 한 것입니다. ဒီအသက်တော်မဆုံးခင်နောက်ဆုံးသင်္ချန်းစာပြောခဲ့ရရှိပါတ 예수님께서 ယ် 하신 그 유언의 말씀 ယေရှုခရစ်တော်ရဲ့ဒီသင်္ချန်းစာစကားက 그 말씀을 우리 마음에 새겨야 하는 အဲ့ 것입니다. ဒီစကားကိုကျွန်တော်စလုံးသားမှာရေးသားထားရမှာဖြစ်ပါတ 그 ယ် 말씀을 우리 마음판에 새겨야 ကျွန် 하는 တော်စလုံးသား 것입니다. ပြားမှာရေးသားထားရမှာဖြစ်ပါတ 예수님 ယ် 마지막으로 무슨 ယေရှုခရစ် 말씀하셨습니까? တော်နောက်ဆုံးနေ့နဲ့ဗာပြောခဲ့တယ်လဲ 다 이루었다. အမှုပြီးပြီ 지금 예수님께서 ယေရှုခရစ်တော်က 다 이루셨습니다. အမှုအားလုံးကိုပြီးသွားပါပြီ 무엇을 다 이루었습니까? ဘာကိုအမှုပြီးဘယ်အမှုကို 여러분 ပြီးသွားတာလဲ 나의 모든 죄를 ကျွန်တော်ရဲ့အပြစ်အားလုံး 예수 ကို 그리스도가 십자가에서 다 해결해 ယေ 주셨습니다. ရှုခရစ်တော်ကအပြစ်အားလုံးလောကကမှာဖြေရှင်းပေး 내 ပြီးပြီ 죄 사함 받았다는 အ 것입니다. ပြစ်လွတ်ချင်းရသွားပြီ 찬송가에 나오는 ဓမ္မသ 것처럼 ချင်းမှာပေါတယ်လို့ပဲ 내 죄 사함 받고서 예수를 안 뒤 나의 모든 것 다 변했네. အပြစ်လွတ်ချင်းရပြီးယေရှုကိုတည်ပြီးတော့ဘဝတတအားလုံးပြောင်းလဲတယ် 지금 나의 가는 길 천국 길이요 주의 피로 내 죄를 씻었네. အခုငါသွားတဲ့လမ်းကကောင်းကင်လမ်းသွားတာဖြစ်တယ်အပြစ်တွေအားလုံးဆေးကြောပြီး 주의 피로 내 죄를 씻었네. ယေရှုရဲ့သွေးတော်အပြစ်တွေအားလုံးဆေးကြောပေးပြီးပြီ 나의 가는 길은 천국 길이요. အခုငါသွားတဲ့လမ်းကကောင်းကင်နိုင်ငံလမ်းဖြစ်တယ် 내가 가는 그 길은 အခုငါသွားနေတဲ့ဒီလမ်းက 이제 천국 길이 열려져 있다는 အခု 것입니다. ကောင်းကင်နိုင်ငံလမ်းကပွင့်နေတာဖြစ်တယ် 내가 예수님을 만나기 전에 ယေရှုခရစ်တော်နဲ့မတွေ့ဆုံခင်အချိန်မှာ 예수님 만나서 죄사함 받기 전에 ယေရှုခရစ်တော်နဲ့မတွေ့ဆုံခင်အပြစ်မလွတ်ခင်အချိန်မှာ 나는 지옥 길을 가고 있었다는 ငါကင 것입니다. ရဲလမ်းကိုသွားနေတာဖြစ်တယ် 내 인생의 마지막은 ကျွန်တော်ဘဝတရအဆုံးက 지옥이라는 낭떠러지에 떨어져서 ဒီငရဲတွင်းကိုပဲကြောက်ဖို့ရှိတယ် 영원한 지옥불에서 고통을 당해야 될 인생이었습니다. ဒီရဲ့ငရဲထဲမှာပဲဒုက္ခထာဝရဒုက္ခခံစားရမယ့်သူဖြစ်တယ် 가장 불쌍한 인생으로 태어났습니다. အရင်တနာကြကောင်းတဲ့ဘဝတရနဲ့မွေးဖွား 예수 လာတယ် 그리스도가 아니었다면 ယေရှုခရစ်တော်သာမဟုတ်ဘူးဆိုရင် 예수님이 없었다면 ယေရှုခရစ်တော်မရှိဘူးဆိုရင် 아무런 소망이 없는 불쌍한 인생들 ဘာမှမျှော်လင့်ခြင်းမရှိတဲ့တနာကြကောင်းတဲ့ဘဝတရဖြစ်တယ် 영원한 지옥불에 가서 고통을 당해야 될 인생들이었습니다. ထာဝရငရဲမှာဒုက္ခခံစားရမယ့်တနာကြကောင်းတဲ့ဘဝတရတွေ 우리는 ဖြစ်တယ် 저주 가운데 ကျွန်တော် 출생했습니다. ကအမင်္ဂလာထဲမှာမွေးဖွားလာတာဖြစ်တ 내가 ယ် 죄악 중에 출생하였으며 모친이 죄 중에 나를 잉태하였나이다. ဒီအပြစ်တရားထဲမှာမွေးဖွားလာတဲ့သူတွေဖြစ်ပါတယ်ကျွန်တော်တို့က 우리 아무런 소망이 없이 태어난 ဘာ 죄인들이었습니다. မျှော်လင့်ခြင်းမှမရှိဘဲမွေးဖွားလာအပြစ်သားတွေဖြစ်ပါတယ် 그 놀라운 소식이 우리에게 들려진 ဒါ 것입니다. ပေမဲ့အရင်အောက်ကြကောင်းတဲ့သတင်းကောင်းကိုကျွန်တော်ကြားခဲ့ရပါတယ် 영원히 죄 때문에 지옥 가야 될 우리 ဒီအပြစ် 인생들, တရားကြောင့်ကျွန်တော်ထာဝရငရဲကိုတွားရမယ့်သူတွေက 아무런 소망이 없는 우리 ဘာမျှော်လင့် 인생들, ခြင်းမှမရှိကျွန်တော်ဘဝတရတွေက 이런 우리 인생들에게 들려지는 기쁨의 소식, အခုကျွန်တော်ကြားခွင့်ရတဲ့ဒီသတင်းကောင်း 이런 인생들에게 들려오는 복음의 소식, အခုအင်္ဂလိပ်တရားရဲ့သတင်း 바로 하나님께서 태초부터 준비하신 예수 그리스도. ဒီအိုကဘာဦးအစကတည်းကဖျားကြီးပြင်ဆင်ထားတဲ့ယေရှုခရစ်တော် 하나님은 그런 우리를 위해 태초부터 예수 그리스도를 준비하셨다는 것입니다. ဒါကကျွန်တော်ကအစဦးတွေကယေရှုခရစ်ကိုပြင်ဆင်ထားပြီးပြီဖြစ်ပါတယ် 우리의 모든 죄의 문제를 해결하기 ကျွန် 위하여 တော်အပြစ်တွေအလုံးကိုဖြေရှင်းဖို့အတွက် 하나님 창세 전부터 우리의 구원자 예수 그리스도를 준비해 က 놓았습니다. ဘာဦးစတွေကယေရှုခရစ်ကိုကယ်တင်ရှင်ဖြစ်ဖန်ဆင်းထားပြီးဖြစ်ပါတယ် 하나님의 섭리였습니다. ယေရှုခရစ်တော်ရဲ့ဖျားသခင်ရဲ့အလိုတော်ဖြစ်ပါတယ်ဖျားသခင်ရဲ့အစီအစဉ်ဖြစ်ပါတယ် 야, 하나님이 우리를 구원하시려고 ဖျားသခင်ကကျွန်တော်ကိုကယ်တင်ပေးဖို့အတွက် 태초부터 우리를 위해 준비를 ကဘာဦး 하셨구나. အစတွေကပြင်ဆင်ထားပေးပြီးပြီ 우리를 위해 준비하신 예수 그리스도. ကျွန်တော်တို့ပြင်ဆင်ထားတဲ့ယေရှုခ 그 ရစ် 예수 တော် 그리스도는 우리의 구원자가 ယေ 되셨습니다. ရှုခရစ်ကကျွန်တော်တို့ကယ်တင်ရှင်ဖြစ်တယ် 하나님이 우리를 위해 준비하신 ကျွန် 예수님, တော်တို့ပြင်ဆင်တဲ့ယေရှုခရစ်တော် 그 예수님을 이 땅에 보내주신 하나님 아버지, ကျွန်တော်ကိုဤလောကကိုဆလို့ပေးယေရှုခရစ် 그럼 တော် 예수님 이 땅에 오셨습니다. ယေရှုခရစ်ဤလောကကိုကြွလာပြီ 이 땅에 오신 예수 ဤ 그리스도는 လောကကိုကြွလာတဲ့ယေရှုခရစ်တော် 우리를 က 영원한 죄에서 구원하기 위하여, ဒီအပြစ်တရားကနေကယ်နှုတ်ပေးဖို့အတွက် 우리의 모든 죄를 해결하기 ကျွန် 위하여 တော်အပြစ်တွေကိုဖြေရှင်းပေး 이 ဖို့အတွက် 땅에 예수님은 오셨다는 ဤ 것입니다. လောကကိုယေရှုကကြွလာတာဖြစ်ပါတယ် 하나님의 뜻을 이루기 위하여 예수님은 오신 ဖျား 것입니다. ခင်အလိုတော်ပြည့်စုံမှုယေရှုကကြွလာတာဖြစ်ပါတ 하나님 ယ် 뜻을 행하기 위하여 오셨습니다. ဒီဖျားခင်အလိုတော်ကိုဆောင်ဖို့ကြွလာတာဖြစ်ပါ 하나님 တယ် 뜻은 어디에 ဖျား 있습니까? ခင်အလိုတော်ကဘယ်မှာရှိသလဲ 예수 그리스도 이 땅에 오셔서 ယေရှုခရစ်တော်ဤလောကကိုကြွလာပြီးတော့မှ 세상 모든 사람들이 죄를 짊어지고 ဒီလောကအပြစ်တွေအားလုံးကိုယူဆောင်သွားပြီးတော့မှ 십자가에서 예수님이 우리 대신 죽는 것입니다. လောကကရမှာယေရှုကကျွန်တော်ကိုယ်စားအသက်ခံပေးတဲ့အရာဖြစ်ပါ 예수님은 တယ် 십자가에서 심판을 받은 ယေ 것입니다. ရှုခရစ်တော်ကလောကကရမှာစီရင်ခြင်းကိုခံ 누구 တာဖြစ်ပါ 때문에 တယ် 심판을 ဘသူ 받았습니까? ကြောင့်အ
신지고 바로 칸들레 우리 때문에, 저너로 정ဖြစ်ပါတ 바로 ယ် 나 때문에 저너로 정 예수 그리스도는 십자가에서 심판을 받은 것입니다. 예수가 라와 까르마 신지고 칸나ဖြစ်ပါတ 예수 ယ် 흘린 십자가의 ဒီ 보혈, 라와 까르마စီထွက်ခဲ့တဲ့အသွေး 예수 တော် 흘린 십자가의 보혈, လာဝကာရငါစီထွက်ခဲ့တဲ့အသွေး 그 တော် 피가 우리의 죄를 영원히 해결해 주신 အဲ့ 것입니다. အသွေးတော်ကကျွန်တော်အပြစ်တွေကိုအားလုံးစင်ကြယ်တာဆွေး 예수 ချောပေးပြီး 십자가에 ပြီ 피 흘려 죽으시면서 ယေရှုကလာဝကာရမှာတေခံပေးခြင်းအဖြစ် 다 이루었다. အမှုပြီးပြီ 내가 다 이루었다. အမှုပြီးပြီ 내가 네 죄를 다 해결했다. မင်းတို့အပြစ်တွေကိုအားလုံးဖြေရှင်းပေးပြီးပြီ 얼마나 놀라운 ဘလောက် 소식입니까? အောင်စရာကောင်းတဲ့သတင်းကောင်း 예수 လဲ 그리스도는 ယေရှုခရစ်တော်က 우리의 모든 ကျွန် 죄를 တော်အပြစ်တွေအားလုံးကို 십자가에서 해결해 주신 것입니다. လာဝကာရမှာဖြေရှင်းပေးပြီး 우리 ပြီ 죄 때문에 고민을 했고, ကျွန်တော်ကအပြစ်တရားကြောင့်စိတ် 죄 ဒုက္ခ 때문에 ရောက်ခဲ့ 우리는 တယ် 고통을 အ 했고, ပြစ်တရားကြောင့်ကျွန်တော်က 죄 ပင်ပန်း 때문에 ခဲ့တယ် 우리는 염려했고, ကျွန်တော်ကကြောက်ရွံ့ခဲ့တယ်စိုးရင် 죄 ခဲ့တယ် 때문에 지옥을 갈 수밖에 없는 အပြစ် 인생이었는데 တရားကြောင့်ငရဲသွားဖို့ပဲရှိရဘွားတရာတွေဖြစ်ပါတယ် 이런 우리를 위하여 ဒါပေမဲ့အဲ့လိုမျိုးဖြစ်တဲ့ကျွန်တော်တို့ကို 예수 그리스도가 ယေ 오셨습니다. ရှုခရစ်တော်ကကြွလာပြီးတော့မှ 그분은 우리를 사랑하시기 ကျွန်တော် 때문에 တို့ကိုချစ်တဲ့အတွက်ကြောင့်မလို့ 이 땅에 오신 ဒီ 것입니다. လောကကိုကြွလာခဲ့တာဖြစ်ပါတ 우리가 ယ် 심판을 받아야 ကျွန် 되는데 တော်ကစင်ကြယ်ခံရမှာဖြစ်ပေမဲ့ 예수님이 대신 심판을 받았다는 ယေရှုခရစ် 것입니다. ကကိုယ်စားခံပေးခဲ့တာဖြစ်ပါ 예수님이 တယ် 십자가에서 심판을 ယေရှု 받았습니다. ခရစ်ကလက်ဝါကရမှာကိုယ်စား 누구 စင်ကြယ်ခံ 때문에 ပေးခဲ့တာဖြ 심판을 စ်ပါတယ် 받았습니까? ဘသူကြောင့်ခံခဲ့တယ်လဲ 나 때문에 심판을 받은 것입니다. ကျွန်တော်တို့ကြောင့်စင် 여러분 ကြယ်ခံ 바로 ခဲ့ 나 ပါတယ် 때문에 예수 그리스도는 십자가에 돌아가신 ကျွန်တော် 것입니다. တို့ကြောင့်လက်ဝါကရမှာတေခံပေးခဲ့တာဖြစ်ပါတ 예수님이 ယ် 내 죄 때문에 심판을 받은 것입니다. ကျွန်တော်အပြစ်ကြောင့်တေခံပေးတယ် 죄의 삭은 အ 사망이라고 ပြစ်တရား 했습니다. အခါကတေခြင်းဖြစ်တယ်လို့ပြောရပါတယ် 우리 죄에 대한 대가로 ကျွန်တော်အပြစ်တရားအခအနေနဲ့ 예수 그리스도가 심판을 받아 주셨기 때문에 ယေရှုခရစ်ကအသေးခံပေးတဲ့အတွက်ကြောင့်မလို့ 더 이상 죄 때문에 우리가 심판을 받을 것은 없는 것입니다. ထပ်မံပြီးတော့မှအပြစ်တရားကြောင့်ကျွန်တော်ကခံရမယ့်ရာမရှိတော့ဘူး 그래서 ပေါ့ 주일 학생들이 찬송을 부르는 အဲကြောင့် 것입니다. မလို့ဆန်စကူကလေးတချင်းဆိုရရရှိပါတယ် 심판이 나에게 넘네. စီရင်ခြင်းငါမှမရှိတော့ဘူး 예수 피는 내 죄 가리네. ယေရှုတွေ့တော့အားလုံးဖုံးအုပ်လိုက်ပြီ 예수님 날 위해 돌아가셨으니 ယေရှုကငါအတွက်အသေးခံပေးခဲ့တဲ့အတွက် 심판이 나에게 넘네. စီရင်ခြင်းငါမှမရှိတော့ဘူး 심판이 나에겐 없습니다. စီရင်ခြင်းကကျွန်တော်ရှိမှမရှိတော့ပါဘူး 왜냐하면 예수님이 내 대신에 심판을 받아 주셨기 때문입니다. ဘာဖြစ်လို့လဲဆိုယေရှုကကိုယ်စားကျွန်တော်တို့စီရင်ခြင်းကိုခံပြီးလို့ဖြစ် 그래서 ပါတယ် 예수 그리스도 나의 주인이 되신 ကျွန် 것입니다. တော်တို့ရဲ့သခင်ဖြစ်သွားပြီ 내 인생을 다 책임지시는 주인이 되신 ကျွ 것입니다. န်တော်ဘာသာကိုလုံးဝတာဝန်ယူပြလိုက်တဲ့သ 그리고 ခင်ဖြစ်သွားပြီ 우리의 주인은 예수 그리스도라는 ကျွန် 것입니다. တော်ရဲ့သခင်ကယေရှုခရစ်တော်ဖြစ်သွားပြီ 우리 인생의 주인이 ကျွန်တော် 계십니다. မှာသခင်ရှိပြီ 우리 인생에 책임지시는 분이 ကျွန် 계신다는 တော်ဘာသာကို 것입니다. တာဝန်ယူပေးတဲ့သခင်ရှိတ 바로 ယ် 그분은 우리 주 예수 그리스도이십니다. ယေရှုခရစ်တော်ရှိပါတယ် 우리는 예수 그리스도를 주인으로 받아 드린 것입니다. ယေရှုခရစ်ကိုသခင်အနေနဲ့လက်ခံတာဖြစ် 이제 ပါတ 우리 ယ် 인생을 예수님께 우리는 이제 맡겼다는 ကျွန် 것입니다. တော်ဘာသာကိုယေရှုကိုသခင်အနေနဲ့ကျွန်တော်ဘာသာကိုအနံ့လိုက်ပြီ 예수 그리스도를 우리는 의지하는 사람이 된 것입니다. တော့ယေရှုခရစ်ကိုအားကိုးတဲ့သူတွေဖြစ်သွားပြီ 예수님 때문에 우리는 행복한 사람이 되었습니다. ယေရှုခရစ်ကြောင့်ကျွန်တော်ကပျော်ရွှင်တဲ့သူဖြစ်သွားပြီ 이 나그네 인생길 အခုဒီဧည့်သည်အာဂန်လူဖြစ်တဲ့ဘဝ 나 တ 혼자 တာ 걷지 않고 ကျွန်တော်တယောက်တည်းလမ်းလျှောက်တာမဟုတ်ဘဲ 예수 နဲ့ 그리스도 함께 걷는 그 인생 ယေရှုခရစ်နဲ့အတူလမ်းလျှောက်တဲ့ဘဝတတာ 예수와 함께 걷는다. ယေရှုခရစ်နဲ့အတူလမ်းလျှောက်တယ် 얼마나 ဘ 행복합니까? ယ်တော့ပျော်ရွှင်စရာကောင်းလိုက်တယ်လဲ 오늘 아침에 일어나서 ဒီမနက်အဲ့ထားပြီးတော့မှ 제안이 함께 요 앞에 또 공원을 걸었는데 အမျိုးသမီးနဲ့အတူတူပန်းချံလမ်းလျှောက်ခဲ့ပါတယ် 얼마나 우리 미얀마에 있을 때는 ကျွန်တော်မြန်မာမှာရှိတဲ့ချိန်မှာဆိုရင် 아침에 일어나서 မနက်အဲ့ထားပြီးတော့မှ 이 새벽기도 끝나고 나면 မွန်ဒီဗိုရှင်ပြီးပြီဆိုရင် 요 앞에 있는 공원을 ကျွန်တော်ဒီပန်းချံမှာ 제안이 함께 이제 걷고 이래 오는 거예요. အမျိုးသမီးနဲ့အတူတူတပတ်လျှောက်မှပြန်လာပါတ 아내와 ယ် 함께 이제 그 공원을 걷고 오는 거. အမျိုးသမီးနဲ့အတူတူလမ်းလျှောက်ပြီးသွားတဲ့အရာ 아내와 함께 그 공원을 걸을 때 너무 좋은 거예요. ဒီလိုမျိုးအရန်ပျော်ရွှင်ပါတယ်အမျိုးသမီးနဲ့သွားတဲ့ခါကျတော့ 아내와 함께 걸을 수 있으니까 အမျိုးသမီးနဲ့အတူတူလမ်းလျှောက်ခွင့်ရတဲ့အတွက်ကြောင့်မလို့ 너무 좋은 အ 거예요. ရန်ကောင်းပါတယ် 그리고 또 아내 말고 ပြီးတော့မှ 내 눈에 보이지는 않지만 ကိုယ့်ရဲ့မျက်စိနဲ့မမြင်ရပေမဲ့ 나와 함께 걷는 분이 계시는데 ကျွန်တော်နဲ့အတူတူရှောက်နေတဲ့သူလည်းရှိ 그분은 ပါတယ် 바로 예수 그리스도라는 အဲ့ဒါ 것입니다. ကယေရှုခရစ်တော်ဖြစ်ပါတယ် 예수님이 나와 함께 걷는다. ယေရှုခရစ်တော်ကကျွန်တော်နဲ့အတူတူလမ်းလျှောက်နေတယ် 예수 나와 함께 ကျွန်တော်နဲ့အတူတူ 동행한다. ဆောင်ရွက်ပေးနေတယ် 몇 개월 전에 제가 어느 도시에 가서 ကျွန်တော်ကလအနေငယ်ကမြို့တစ်မြို့ကိုသွားပြီးတော့မှ 옥 사업하는 큰 사업하는 회장님을 만났는데 ကျောက်စိန်ရောင်းဝယ်လုပ်တဲ့ဒီတထေးတယောက်နဲ့တွေ့ခဲ့ပါတယ် 그분에게 저를 정말 소개하고 싶었습니다. သူ့ကိုကျွန်တော်ကမိတ်ဆက်ပေးခြင်းခဲ့ပါတယ် 회장님 안녕하십니까? အခုဥက္ကဋ္ဌကြီးမင်္ဂလာပါ 정말 돈이 너무너무 많은 분이더라고요. သူကအရန်ပတ်စံချမ်းသာတဲ့လောပန်းဖြစ်ပါတယ် 그래서 저는 한 개도 부럽지 않는 ဒါပေမဲ့ 거예요. သူ့ကြည့်ကျွန်တော်ခုမှအာမကြဘူး 정말 돈이 많은 것 တကယ် 같아요. သူကပတ်စံအရန်များပါတယ် 그 집에 가보니까 သူ့အိမ်သွားကြည့်တဲ့ချိန်မှာဆိုရင် 집도 너무너무 잘 지어놓아 အိမ်လည်းကောက်ကောက်ဆောက်ထားပါတယ် 정원도 너무너무 잘 꾸며놓아 သူရဲ့ဒီပန်းချန်လည်းအရန်လှလှလုပ်ထားတယ် 우리 식사 대접을 했는데 ကျွန်တော်တို့ကိုထမင်းစားဖိတ်
ခေါ်တာပေါ့နော် 밥도 정말 맛있는 것 많이 차려 놓았더라. တကယ်ဟင်းနေလဲအရာရတာရှိအများကြီးတည်ခင်းတာပါ 회장님 လေ 앞에 제가 얘기했습니다. အဲ့ဥက္ကဋ္ဌကြီးရှိမှကျွန်တော်ကပြောခဲ့တယ် 회장님 안녕하십니까? ဥက္ကဋ္ဌကြီးမင်္ဂလာပါ 저는 저 한국에서 이리 왔습니다. 저는 미얀마에 ကိုရီးယား 왔습니다. နိုင်ငံကနေမြန်မာရောက်လာခဲ့တာဖြစ်ပါတယ် 저 미얀마에 올 때 저 혼자 온 것이 아닙니다. မြန်မာလာချင်းမှာကျွန်တော်တယောက်တည်းလာခဲ့တာမဟုတ်ပါ 저와 ဘူး 같이 오신 분이 계십니다. ကျွန်တော်နဲ့တူလာတဲ့သူရှိတယ် 그분이 누군지 아십니까? အဲ့ဒါဘယ်သူလဲသိပါသလားခင်ဗျာ 나와 함께 오신 분이 계시는데 ကျွန်တော်တူတူလာတဲ့သူရှိတယ် 그건 바로 예수 그리스도이십니다. ယေရှုခရစ်တော်ဖြစ်ပါတယ် 저는 혼자 오지 않았습니다. ကျွန်တော်တယောက်တည်းမလာခဲ့ပါဘူး 저는 예수님과 함께 왔습니다. ယေရှုခရစ်နဲ့တူတူလာခဲ့တာဖြစ်ပါတယ် 회장님 예수님이 나와 함께 계십니다. အာဥက္ကဋ္ဌကြီးကျွန်တော်ကယေရှုနဲ့တူတူရှိပါတယ် 그리고 한국에서 올 때 저희가 가져온 것이 있습니다. ပြီးတော့မှကိုရီးယားကနေလာချင်းကျွန်တော်ယူဆောင်လာခဲ့တဲ့အရာလည်းရှိ 무엇을 ပါတယ် 가져왔는지 아십니까? ဘာယူလာခဲ့လဲသိလား 저는 행복을 가득 가지고 ကျွန် 왔습니다. တော်ပျော်ရွှင်ခြင်းနဲ့အပြည့်အပြည့်ယူလာခဲ့ပါတယ် 소망을 가득 가지고 မျှော် 왔습니다. လင့်ခြင်းနဲ့အပြည့်အပြည့်ယူလာခဲ့ပါတယ် 그래서 미얀마 구석구석 다니면서 အကြောင်းမြန်မာနိုင်ငံအနှံ့သွားပြီးတော့မှ 행복의 씨를 심고 다니고 있습니다. အဲ့လိုပျော်ရွှင်ခြင်းမျိုးစေ့တွေကိုစိုက်ပျိုးပေးနေပါတ 그 ယ် 회장님이 저에게 얘기하더라고요. အဲ့လိုမျိုးပြောပါတယ် 아 목사님 고맙습니다. အဲ့အချိန်မှာဥက္ကဋ္ဌကြီးကကျွန်တော်ပြောဟာကျေးဇူး 미얀마 များတင်ပါ 나라가 တယ် 아주 어려운데 အခုမြန်မာနိုင်ငံကအရင်ခက်ခဲနေတယ် 목사님 미얀마 구석구석 다니면서 행복의 씨를 많이 심어주세요. ဟုတ်ကဲ့ပါဆရာကြီးကမြန်မာအနှံ့သွားပြီးတော့မှအားရပါရပျော်ရွှင်ခြင်းမျိုးစေ့တွေ 네, စိုက်ပျိုး 회장님 ပေးပါ 나 행복의 씨를 많이 심겠습니다. ဟုတ်ကဲ့ပါဥက္ကဋ္ဌကြီးကျွန်တော်အများကြီးစိုက်ပျိုးပါမယ် 저와 함께 일합시다. ကျွန်တော်နဲ့အတူတူလက်တွဲလုပ်လို့ရအောင် 내가 씨를 많이 심을 테니까 ကျွန်တော်မျိုးစေ့အများကြီးစိုက်ပျိုးမယ်နော် 회장님은 거기다 물을 많이 주세요. ဥက္ကဋ္ဌကြီးကရေလောင်းပေးနော် 싹이 잘 자라날 အဲ့ဒါမှအပင် 것입니다. တွေအများကြီးပေါက်လာမှာ 그리고 회장님이 저에게 얘기하는 거예요. အဲ့လိုမျိုးနဲ့ဥက္ကဋ္ဌကြီးပြောပါတယ် 목사님 제가 무엇을 도와드릴까요? 그래서ကျွန်တော်ဘာကူညီပေးရမလဲ 아, 지금은 되었습니다. အခုတော့ 됐습니다. အခုတော့ရပါပြီ 다음에 또 만납시다. နောက်တစ်ခေါက်ပြန်တွေ့မယ်နော် 오늘 행복하게 왔어요. အဲ့ကျွန်တော်ပျော်ရွှင်စွာရောက်လာတယ် 내가 미얀마 구석구석을 다니면서 အဲ့ကျွန်တော်မြန်မာနိုင်ငံအနှံ့သွားရင်းနဲ့ 예수 그리스도의 행복을 심고 ယေရှုခရစ်တော်ရဲ့ဝမ်းမြောက်ခြင်းကိုစိုက်ပျိုး 예수의 ပြီးတော့မှ 소망을 심고 ယေရှုခရစ်တော်ရဲ့မျှော်လင့်ခြင်းကိုစိုက်ပျိုးပြီးတော့မှ 많은 그 어두운 가운데 있는 사람들 ဒီမောင်မိုက်ခက်ခဲခြင်းထဲမှာရှိတဲ့လူတွေကို 절망 속에 있는 စိတ် 사람들 ပြတ်ခြင်းထဲမှာရှိတဲ့လူတွေကို 고통 속에 있는 사람들 ဒုက္ခထဲမှာရှိတဲ့လူတွေကို 그들에게 예수 그리스도의 행복을 심어주며 သူတို့ကိုယေရှုခရစ်တော်ရဲ့ပျော်ရွှင်ခြင်းကိုစိုက် 예수의 ပျိုးပေးမယ် 행복이 ဆိုရင် 그만 심겨져서 ယေရှုခရစ်ရဲ့ပျော်ရွှင်ခြင်းကစိုက်ပျိုးပြီးတော့မှ 불행하게 살던 그 사람이 행복하게 살아가게 될 သူတို့ 것입니다. ဘာသာပျော်ရွှင်ခြင်းအပြည့်သက်ရှင်နိုင်မှာဖြစ်ပါတယ် 저는 행복을 심고 다니는 전도자입니다. ကျွန်တော်ကပျော်ရွှင်ခြင်းကိုစိုက်ပျိုးနေတဲ့အမှုတော်ဆောင်ဖြစ်ပါတ 소망을 ယ် 심고 다니는 하나님의 မျှော်လင့် 종입니다. ခြင်းကိုလိုက်စိုက်ပျိုးနေတဲ့ဖျား 우리 ကြီး 교회 ဖြစ်ပါတ 나는 ယ် 모든 성도들이 ကျွန်တော်အတင်းသူတင်းသားအား 예수 လုံး 그리스도로 말미암아 ယေရှုခရစ်တော်အားဖြင့် 행복한 인생을 살아가게 될 것입니다. ပျော်ရွှင်ခြင်းနဲ့ပွားသလားအသက်ရှင်နိုင်မှာဖြစ်ပါတ 왜냐하면 ယ် 예수 그리스도가 ယေရှုခရစ်တော်က 이 교회의 주인이기 때문에 ဒီဖျားเจ้าရဲ့သခင် 이 ဖြစ်တဲ့ 교회 အတွက်ကြောင့်မ 나오는 လို့ 모든 성도들은 ဒီဖျားเจ้าမှာလာတဲ့ brother sister အားလုံးက 예수 그리스도의 영향을 받게 될 ယေရှုခရစ်တော် 것입니다. လွှမ်းမိုးခြင်းကိုခံရမှာဖြစ်ပါတယ် 어제 저 모비 학교 학생들이 왔더라고요. မနေ့ကမော်ဘီကကျောင်းသူကျောင်းသားတွေလာခဲ့ပါတယ် 와서 CLF 행사하는데 ပြီးတော့မှ CL ပွဲလုပ်တဲ့အချိန်မှာ 댄서도 하고 သူတို့ကအကလည်းကတယ် 밥도 먹고 နေ့လည်စာလည်းစား 저 တယ် 마당에 막 서 있는 거예요. ပြီးတော့မှဒီဟိုအရှိမသူတို့ရက်နေကြပါတ 마당에 ယ် 내려가니까 ကျွန်တော်ကအရှိကိုဆင်းသွားတဲ့အ 모비 ချိန်မှာ 학생들이 막 와서 인사를 하는 ကျောင်းသား 거예요. တွေလာစုမှကျွန်တော်ကိုနှုတ်ဆက်ကြတ 야 ယ် 너희도 오랜만이다. အာမတွေ့ရကြပြီနော် 너희들 잘 있었냐? 아, 네, 꽁 잘라. 아, 예, 목숨 잘 있었습니다. အာဟုတ်ကဲ့နေကောင်းပါနဲ့ဆရာ 야, ကြီး 니들은 말이야. ဟေးမင်းတို့တွေဆိုတာ 야, 뭐 최고의 학생들이야. မြန်မာနိုင်ငံအကောင်းဆုံးကျောင်းသူကျောင်းသားတွေဖြစ်တယ် 최고의 학교를 다니는 거야. တို့ကပမြန်မာနိုင်ငံအကောင်းဆုံးကျောင်းမှာတက်နေတယ် 학생들이 아멘. အဲ့မှာဆိုအာမင်ပြောကြတယ် 맞아요. ဟုတ်ပါတယ်ဆရာကြီး 모비 학교 학생들이 မော်ဘီကျောင်းကကျောင်းသူကျောင်းသားတွေက 너무너무 행복하게 지금 막 공부를 하고 있다 အခုအရန်ပျော်ရွှင် 그러더라고요. တာစာသင်ယူနေကြလို့ပြောပါတယ် 그런데 너무 기본기가 없이 살아온 학생들, 그 학교 생활해 왔던 학생들도 많대요. တကယ်ဘာမှအခြေခံမရှိပဲကျောင်းတက်ခဲ့တဲ့အခြေခံမရှိကျောင်းကျောင်းသားတွေလည်းရှိပါတယ် 지금까지 စာနဲ့ 공부를 ပတ်သက်ပြီးတော့မှ 안 해가지고 တို့ကစာမသင်ရခဲ့ခါကြတော့ 기본을 갖추지 못한 학생들도 많이 왔다는 거예요. အခြေခံမခိုင်တဲ့ကျောင်းသူကျောင်းသားတွေလည်းရှိပါတယ် 또 그런 학생들은 그런 학생들끼리 별도로 모아가지고 အဲ့လိုမျိုးကျောင်းသူကျောင်းသားတွေတစ်ဖွဲ့တစ်ဖွဲ့လို့ဖွဲ့ပြီးတော့မှ 막 공부를 가르치고 있대요. အဲ့လိုမျိုးစာသင်ကြားပေးနေတယ်တဲ့ 모비 학교 선생님들도 많이 바뀌었어요. အခုမော်ဘီကျောင်းဆရာဆရာမတွေအားလုံးပြောင်းလဲသွားကြ 근데 ပြီ 막 그 믿음으로 모비 학교 학생들을 막 가르치는 걸 보니까 ယုံကြည်ခြင်းအားဖြင့်ကျောင်းသူကျောင်းသားတွေကိုသင်ပေးတဲ့ခါကြတော့ 너무 저도 감사한 거예요. ကျွန်တော်လည်းအရန်ကျေးဇူးတင်တာပေါ့ 모비 학교 그 선생님들의 보너스를 주고 싶은 거예요. အဲ့ကြောင့်မို့ဆရာဆရာမတွေကို bonus လည်းပေးချင်တာဖြစ်ပါတယ် 그래서 제가 이번 한국에 가가지고 ကျွန်တော်ကိုရီးယားသွားပြီးတော့မှ 이 차인벨이 있는데 ဒီရဲ့ hand bell ရှိပါတယ် 벨 땡땡한 벨이 ဒီ 있는데 ခေါင်းလုံးတီးတဲ့ခေါင်းလုံးလေးရှိပါတယ် 수십 개가 있어요. အမှတော်တော်များများရှိတယ် 어떤 건 또 이렇게 흔들면 도라는 소리를 တချို့ 내고 ခေါင်းလုံးလေးဆိုလှုပ်လိုက်ဒိုဆိုမှထွက်တယ် 레, တချို့ဆိုရဲတချို့ခေါင်းလုံးဆိုမီဖာဆို 솔, လာ 시, 티, 도, 도 이런 게 있는 거예요. အဲ့လိုမျိုးရှိတယ် 그 차인벨 가지고 노래를 부르는 거. အဲ့လိုမျိုးဒီ hand bell လေးနဲ့တီးရဆိုရင် 아, 제가 그 두 개 세트를 사가지고 왔어요. ကျွန်တော်နှစ်စုံဝယ်လာတယ် 미얀마에 없다 그러더라고. မြန်မာမှာအဲ့လိုမျိုးမရှိဘူးတဲ့ 한 개 세트는 모비 학교에 갖다 놓고ဒီတစုံကိုတော့မော်ဘီကျောင်းမှာထားမ 한 ယ် 개 세트는 우리 이제
양궁교회 놔두고 ဒီတစုံကိုတော့ရန်ကုန်တင်းတော့မှာထားမယ် 토요일마다 그 아카데미 하면은 ကျွန်တော်ကအကယ်ဒမီလုပ်မဲ့အချိန်မှာဆို 그 ရင် 청년들 많이 ဒီ 오면은 လူငယ်များကြီးလာမယ်ဆိုရင် 사인배를 가지고 အဲ့လိုမျိုး handbell လေးနဲ့ 아주 행복한 노래를 부르는 거 သူက 가르쳐 အဲ့လိုမျိုး 주려고 တီး 해요. နဲ့တချင်းဆိုတဲ့ရောက်ကိုတင်ပေးမှာဖြစ်ပါတယ် 가르치려고 지금 로자가 지금 배우고 있어요. အခု Roger brother Roger တို့လည်းတင်ယူနေပါတယ်တင် 그거 ပေးဖို့ 벌써 뭐 기쁘다 구조신데 그거 벌써 လောလော 배웠더라고요. ဆယ်လောကဝမ်းမြောက်အဲ့ဒါနဲ့တင်ယူနေပါတယ် 그 사인배를 가지고 အဲ့ဒီ handbell လေးနဲ့ 모비가 학생들에게도 가르쳐 가지고 ဒီမော်ဘီကျောင်းရှိကျောင်းကျောင်းနဲ့တင်ပေးမယ်ဆို 앞으로 막 ရင် 같이 연주하도록 이렇게 만들 거예요. အတူတကွဒီမျိုးတို့ဖျော်ဖြေလို့ရတာပေါ့ 모비 학교 온 학생들이 막 행복하게 되기를 바라고 ဒီမော်ဘီကျောင်းကျောင်းနဲ့ပျော်ရွှင်မှုကျွန်တော်မျှော် 또 လင့်နေ 믿음도 배우고 ယုံကြည်ခြင်းနဲ့တင်ယူမယ် 공부도 하고 ဒီမျိုးစာလည်းလေ့လာမယ် မြန်မာ 최고의 학교입니다. မြန်မာအကောင်းဆုံးကျောင်းဖြစ်ပါတယ် 이번에 목사님한테 박 목사님 가서 얘기를 드렸어요. ကျွန်တော်လည်းဆရာကြီးဦးစိုးပတ်ရှိတော့ပြောခဲ့ပါတယ် 목사님 그 모비 학교가 있는데 အာဆရာကြီးကျွန်တော်တို့ဒီမှာမော်ဘီကျောင်းရှိတယ် 교실을 좀 더 지어야 되겠습니다. အခုကျွန်တော်စာသင်ခန်းနဲ့ထပ်ဆောက်ရ 안 မယ် 지으라고. အဟုတ်ပြီဆောက်ပါ 돈은 아무것도 없어요. အာပတ်စံတော့ဘယ်သူမှမရှိကြဘူး 돈은 하나도 ပတ်စံ 없지만은 တပြားမှမရှိပေမဲ့ 믿음으로 지을 거예요. ယုံကြည်ခြင်းနဲ့ဆောက်မယ် 막 좋은 그 학교를 지어가지고 အဲ့လိုမျိုး music ကျောင်းနဲ့ဆောက်ပြီးတော့ 우리 မှ 형제 자매들 아이들 크게 와가지고 ဘရက်စစ်ဆာရဲ့တာသမီအမကျောင်းလာတက်ကြပြီးတော့မှစာလည်းလေ့လာမယ် 믿음도 배우고 ယုံကြည်ခြင်းနဲ့တင်ယူမယ် 미얀마를 이끌어간 미래 지도자로 만들 မြ 거예요. န်မာနိုင်ငံကိုဆွဲခေါ်မယ်ခေါင်းဆောင်ကောင်းဖြစ်အောင် 분명히 လုပ်မယ် 그렇게 될 거예요. တခြားပါလို့ဖြစ်မှာ 왜냐하면은 ဘာဖြစ်လို့လဲဆိုရင် 우리에게는 예수 그리스도가 함께 계시기 ယေရှုခရစ်က 때문입니다. ကျွန်တော်နဲ့အတူတူရှိလို့ဖြစ်ပါတယ် 예수님이 우리와 함께 계시는데 ယေရှုကကျွန်တော်နဲ့အတူတူရှိတယ် 예수님을 ယေရှု 도와주시는데 ကကူညီပေးမယ် 우리가 복 받지 ဒါ 않겠습니까? ဆိုကျွန်တော်ကောင်းကြီးရမှာမဟုတ်ဘူးလား 예수님이 도우는데 ယေရှုကူညီပေးနေတယ် 불행할 리가 ဘာ 있겠습니까? ဝမ်းနဲ့စကိစ္စရှိမှာ 예수님이 လဲ 함께 한다면 ယေရှုကအတူတကွရှိတယ် 예수 ဆိုရင် 그리스도는 ယေရှုခရစ်တော်က 우리의 삶을 행복하게 만들어 주시는 분이란 ကျွန် 말이에요. တော်ကိုပျော်ရွှင်တော့ပျော်ရွှင်တော့ဆွဲခေါ်ပေးတဲ့သူဖြစ်ပါတယ် 그래서 우리는 예수님 때문에 ကျွန်တော်ကယေရှုခရစ်တော်ကြောင့် 아름다운 노래를 부를 수가 있는 အရလှပတဲ့တ 것입니다. ခြင်းကိုစုံနိုင်ပါတယ် 예수 그리스도가 우리 마음속에 들어오셔서 ယေရှုခရစ်ကကျွန်တော်စိတ်လုံးသားမှာဝင်ရောက်လာပြီးတော့မှ 예수는 우리 속에 주인이 되셨다는 ကျွန်တော် 것입니다. ရဲ့စိတ်လုံးသားသခင်ဖြစ်သွားပြီ 이제 예수 그리스도를 믿어야 하는 ယေရှုခရစ် 것입니다. ကိုယုံကြည်ရမှာဖြစ်ပါတ 우리 ယ် 오늘도 예수님을 믿지 ဘာ 아니하고 ဖြစ်ယေရှုခရစ်ကိုမယုံကြည်ကြဘူးလဲ 나를 믿었던 ကို 것입니다. ကိုပဲယုံကြည်နေကြပါတ 내 ယ် 생각을 믿었다는 ကိုကြံစည် 것입니다. ကိုပဲယုံကြည်နေကြပါတ 내 ယ် 마음을 믿었다는 ကို 것입니다. စိတ်ကိုပဲယုံကြည်နေကြ 내 ပါတယ် 고집을 믿었다는 ကိုယ့်ရဲ့ခေါင်းမှာ 것입니다. ချစ်ကိုမယုံကြည်နေကြ 자기 ပါတယ် 생각을 주장하고 있는 ကိုယ့်ကြံ 사람, စည်ကိုပဲကင်တွယ်နေရ 자기가 တယ် 옳다고 하는 ကိုယ် 사람, မှန်ကန်တဲ့အရာ 자기 고집이 센 ကိုယ့်ရဲ့ 사람 ခေါင်းမာတဲ့အရာ 다 사탄에게 속고 있는 အား 것입니다. လုံးစားလင်စားခံရတာဖြစ်ပါတ 부부가 ယ် 싸움을 왜 많이 ဘာ 합니까? ဖြစ်လို့ဇနီးမောင်နှံကလင် 부부가 왜 စကားများ 불행하게 ကြတယ်လဲ 삽니까? 부부가 왜 불행하게 ဘာ 삽니까? ဖြစ်လို့ဝမ်းနဲ့ဆိုအသက်ရှင်ကြတယ်လဲ 사단에게 속고 있기 때문에 그렇습니다. စားလင်စားခံရလို့ဖြစ်ပါတယ် 이제 예수 그리스도를 정확하게 알고 ယေရှုခရစ်ကိုတိတိကျကျသိ 예수를 မယ်ဆိုရင် 정확하게 만나게 ယေရှုကတိ 된다면 တိကျကျတွေ့မယ်ဆိုရင် 그냥 자기를 주장하지 않을 ကို 것입니다. ကိုကိုဘာမှမတိဆောက်တော့ဘူး 자기를 고집하지 않을 ကိုယ့်ရဲ့ 것입니다. ခေါင်းလည်းမမာတော့ဘူး 자기를 옳다고 얘기하지 ကို 않을 ကမှန်တယ်လို့လည်း 것입니다. မပြောတော့ဘူး 예수 그리스도를 만나게 ယေ 된다면 ရှုခရစ်နဲ့တွေ့ဆုံမယ်ဆိုရ 아, င် 나는 무익한 인간이야. ငါကဘာမှအကျိုးမရှိတဲ့သူဖြစ်တယ် 아무것도 아닌 인간이야. ငါကဘာမှမဟုတ်တဲ့သူဖြစ်တယ် 내 안에 예수님이 계시기 ငါထဲမှာ 때문에 ယေရှုရှိတဲ့အတွက်ကြောင့်မလို့ 예수님은 ယေရှု 주인이시야. ခရစ်တော်ကခေါင်းသ 난 ခင်ဖြစ် 예수님 တယ် 이야기 들을 ယေရှု 거야. စကားနားထောင် 난 မယ် 예수님 얘기만 할 거야. ယေရှုအကြောင်းကိုပဲပြော 그렇게 မယ်အဲ့လိုမျိုး 된다면 ဖြစ်မယ်ဆိုရင် 가정에서도 가장 행복한 가정이 되는 ဒီ 것입니다. မိသားစုကလည်းအရင်ပြောရှင်တဲ့ကောင်မိသားစုဖြစ် 우리가 သွားပါတယ် 저 중고등학생들을 만나고 대학생들을 ကျွန်တော်က 만나보면 တက္ကသိုလ်ကျောင်းကျောင်းတွေ့မယ်ဆိုရင် 청년들을 လူ 만나보면 ငယ်နဲ့တွေ့မယ်ဆိုရင် 마음의 상처가 많아요. သူတို့စိတ်ဒဏ်ရာတွေရှိကြပါတယ်လူငယ်တွေ 마음에 막 병든 것이 많아요. သူတို့စိတ်နည်းနည်းယောဂလိုဖြစ်တဲ့အရာရှိတယ် 가정에서부터 받은 상처들이 많은 ဘာ 거. လို့မိသားစုကနေရလာတဲ့စိတ်ဒဏ်ရာလေးတွေရှိကြတယ် 부모님들로부터 받은 상처들이 많은 거. မိဘကနေရလာတဲ့စိတ်ဒဏ်ရာတွေရှိကြတယ် 마음에 병든 것도 많은 အဲ့လို 거. မျိုးခဏနေဆိုယောဂဖြစ်တော့ 그래서 မှာပေါ့ 어두운 마음이 많은 အဲ့လို 거예요. မျိုးစိတ်တွေအများကြီးရှိကြတယ် 그래서 막 그걸 잊기 위해서 게임 속에 빠지고 အဲ့ဒါကြောင့်မို့လို့သူတို့ကဂိမ်းထဲမှာနစ်မြုပ်သွား 그걸 တယ် 잊어먹기 위해서 막 알코올에 빠지고 အဲ့ဒါကိုကုသချင်လို့သူတို့ကအရက်တောက်ကြတ 그걸 ယ် 잊어먹기 위해서 마약 속에서 빠지고 အဲ့ဒါကိုသူတို့ကပြန်ဖြည့်သိမ်းဖို့အတွက်မူရစေဝါသုံး 그렇게 ကြတ 이제 ယ် 빗나가는 젊은이들이 많다는 အဲ့လိုမျိုး 것입니다. နဲ့လမ်းလွဲသွားတဲ့လူငယ်တွေရမ်းများ 이제 တာပေါ့ 예수 그리스도를 만나게 ယေရှုခရစ်နဲ့ 된다면 တွေ့ဆုံမယ်ဆိုရင် 예수 그리스도 그 마음을 지배하게 ယေရှုခရစ်ကသူတို့စိတ်လုံး 된다면 သားကိုအုပ်ချုပ်မယ်ဆိုရင် 예수는 그 마음속에 아름다운 노래를 가르쳐 ယေရှု 주게 ခရစ်ကသူတို့စိတ်လုံး 되고 သားတွေမှာအရန်လှပတဲ့တခြင်းကို 예수는 ဆုံး 그 နိုင်အောင်မ 마음속에 စားပေးပါတ 기쁨을 ယ် 창조해 주고 လောဝမ်းမြောက်စွာတခြင်းဆုံးနိုင်တယ် 그 마음에 소망을 넣어주기 မျှော်လင့်ချက် 때문에 ကိုထည့်ပေးတဲ့အတွက်ကြောင့်မ 예수와 လို့ 함께 걷게 되면 ယေရှုခရစ်နဲ့ဒီလိုလမ်းလျှောက်နေဆိုရင် 예수와 함께 동행하게 ယေရှုတို့ 되면 ဆောင်ရွက်မယ်ဆိုရင် 예수를 믿게 ယေရှုကိုယုံ 된다면 ကြည်မယ်ဆိုရင် 예수 그리스도는 우리 인생을 아름답게 ယေရှုကကျွန်တော်ဘာသာကို 이끌어가고 အရန်လှပစွာဆွဲခေါ်ပေးတယ် 예수 우리를 행복하게 이끌어가는 ယေရှု 것입니다. ခရစ်ကပြောရှင်တာဆွဲခေါ်ပေးတာဖြစ်ပါတ 지금까지 ယ် 나를 믿고 나를 신뢰한 삶을 이제 삶에서 벗어나서 အခုချိန်ဒီကိုယ့်ကိုယုံကြည်အားကိုးတဲ့ဘာသာကနေလွတ်မြောက်ပြီးတော့မှ 예수 그리스도를 믿고 ယေရှုခရစ်ကိုယုံကြည်ပြီးတော့ 예수 그리스도를 ယေရှုခရ 의지하면서 စ်ကိုအားကိုးပြီးတော့ 예수를 높이는 그 삶을 하나님은 우리에게 주셨다는 ယေ 것입니다. ရှုခရစ်ကိုချီးမြှောက်တဲ့ဘာသာကိုကျွန်တော်ကိုပေးပြီးဖြစ်ပါတယ် 로마서 10장을 보면 ယောမခန်းကြီး30ကိုကြည့်မယ်ဆိုရင် 이스라엘 백성들이 ဣသရေလပြည်သူပြည်သားတွေက 이제 하나님의 택한 백성으로
하나님의 택한 백성이 되었지만 သူတို့ကဖျားခင်ကရွေးကောက်ထားတဲ့မျိုးနွယ်စုဖြစ်ပေမဲ့ 그 하나님의 뜻을 알지 못하고 ဖျားခင်အလိုတော်ကဘာမှမသိဘူး 하나님의 섭리를 알지 ဖျား 못해서 ခင်အလိုတော်ကိုမသိဘူး 그들은 율법에 빠져 있고 ပညာတရားထဲမှာနစ်မြုပ်နေကြတယ် 예수 그리스도를 알지 못해서 ယေရှုခရစ်ကိုမသိတဲ့အတွက်ကြောင့်မလို့ 예수 그리스도를 받아들이지 못하고 ယေရှုခရစ်ကိုလက်မခံတဲ့အတွက်ကြောင့်မလို့ 그들이 자기 의를 세우려고 ကိုယ့်ရဲ့ဖြောင့်မတ်ခြင်းကိုပဲတည်ဆောက်တယ် 힘써 하나님의 의를 복종치 않았습니다. အဲ့ချိန်မှာပြီးတော့မှသူတို့ကလိုက်မနာဘူးပေါ့ 10장 2절을 보면 ဒီတစ်မှာကြည့်မယ်ဆိုရင် 내가 증가하는 저희가 하나님께 열심히 쓰나 지식을 주신 것이 아니라 သူတို့ဒီမှန်သောပညာမရှိသောဖျားခင်စိတ်အားကြီးသည် 그들은 열심히 하나님을 섬겼지만 ဒါသူတို့ကအားရပါရစိတ်အားကြီးပေမဲ့လည်း 정확하게 하나님을 알지 ဖျား 못했습니다. ခင်ကိုသူတို့ကသိချာမသိကြဘူး 열심히만 살았습니다. ဒီတိုင်းစိတ်အားကြီးစ조사မှတ်သက် 정확히 ရှင်ကြ 하나님을 တယ် 알지 못했기 တိတိ 때문에 ကျကျမသိတဲ့အတွက်ကြောင့်မလို့ 3절에 보면 အငယ်3မှာကြည့်မယ်ဆိုရင် 하나님의 의를 모르고 자기 의를 세우려고 힘써 하나님의 의를 복종치 아니하였느니라. ထိုသူတို့သည်ဖျားခင်ဖြောင့်မတ်ခြင်းကိုတရားကိုမသိဘဲကိုယ်ဖြောင့်မတ်ခြင်းတည်စေခြင်းကချမ်းသာကြောင့်ဖျားခင်ဖြောင့်မတ်ခြင်းတရားကိုဝန်မခံကြ 이스라엘 백성들은 하나님의 의를 သူ 몰랐습니다. တို့ကဖျားခင်ဖြောင့်မတ်ခြင်းကိုမသိဘူး 그 자기 의를 세웠다는 ကိုယ့်ရဲ့ဖြော 것입니다. င့်မတ်ခြင်းကိုပဲတည်ဆောက်ကြတယ် 자, 하나님의 의를 ဖျား 모르니까 ခင်ဖြောင့်မတ်ခြင်းကိုမသိတဲ့အတွက်ကြောင့်မ 자기 လို့ 의를 세우려고 하나님의 의를 복종치 အဲ့ချိန်မှာ 아니했다. သူရဲ့ဖျားခင်ဖြောင့်မတ်ခြင်းကိုဝန်မခံကြဘူး 성경에 တဲ့ 하나님의 의가 나오고 ကျမ်းစာမှာဖျားခင်ဖြောင့်မတ်ခြင်းဖော်ပြထားတယ် 인간의 의가 나오는 ပြလူရဲ့ဖြောင့်မတ်ခြင်းကိုလည်းဖော်ပြထားပါတ 것은 ယ် 하나님을 알지 못하기 ဖျားခင် 때문에 ကိုမသိတဲ့အတွက်ကြောင့်မလို့ 인간의 의를 세우고 있는 လူ 것입니다. ရဲ့ဖြောင့်မတ်ခြင်းကိုပဲတည်ဆောက်နေကြပါ 인간의 의를 세우고 있는 လူ 동안 ရဲ့ဖြောင့်မတ်ခြင်းကိုတည်ဆောက်တဲ့အချိန်တော်တွင် 하나님과 동의할 수가 없는 ဖျား 것입니다. ခင်အတူတူဆောင်ရွက်လို့မရဘူး 많은 사람들이 교회는 나오지만 ညသောသူတွေကဖျားကြောင်းလာကြပေမဲ့ 하나님의 의를 잘 모르기 ဖျား 때문에 ခင်ဖြောင့်မတ်ခြင်းကိုမသိတဲ့အတွက်ကြောင့် 자기 မလို့ 의를 세우고 ကိုယ့် 있습니다. ရဲ့ဖြောင့်မတ်ခြင်းကိုပဲတည်ဆောက်နေကြပါ 자기가 တယ် 잘해보려고 하는 ကိုက 것입니다. ကောင်းအောင်တော်အောင်လုပ် 아, ချင်နေကြ 내가 တယ် 열심히 해보려고 ငါစ조사 ရမယ် 내가 열심히 기도해보려고 အားရ 하고 ပါရဆုတောင်းဖို့လုပ်နေကြ 내가 တယ် 열심히 전도해보려고 အားရပါ 하고 အင်္ဂလိပ်ဟောပြောဖို့လုပ်နေတ 내 ယ် 의로 하려고 하는 ကိုယ့် 것입니다. ရဲ့ဖြောင့်မတ်ခြင်းနဲ့ပဲလုပ်ချင် 내 နေကြတယ် 의지로 하나님을 섬기려고 하는 ကိုယ့်ရဲ့ 것입니다. 조사ခြင်းအဖြစ်စေခံချင် 그런 နေကြ 사람 တယ် 다 신앙생활 어려운 အဲ့ 것입니다. လိုမျိုးယူချင်မှအရင်ခဲရင်ကြတာပေါ့ 신앙은 내 행위가 아닙니다. ယူချင်မှတော့ကိုယ့်ရဲ့အကျင့်တရားမဟုတ် 신앙은 ဘူး 나의 의지로 하는 것이 ကိုယ့်ရဲ့ 아닙니다. 조사ခြင်းအဖြစ်အသက်ရှင်နေရမဟုတ်ဘူး 신앙은 나의 열심으로 하는 것이 ကိုယ့် 아닙니다. ရဲ့조사ခြင်းအဖြစ်အသက်ရှင်နေရမဟုတ်ဘူး 그것은 자기의 의란 အဲ့ဒါ 말입니다. ကကိုယ့်ရဲ့ဖြောင့်မတ်ခြင်းဖြစ်ပါတယ် 우리 하나님의 의를 알아야 되는 တို့ကဖျား 것입니다. ခင်ဖြောင့်မတ်ခြင်းကိုသိရမှာ 하나님의 의를 믿어야 되는 ဖျားခင် 것입니다. ဖြောင့်မတ်ခြင်းကိုယုံကြည်ရမှာ 하나님의 의는 어디에 ဖျား 있습니까? ခင်ဖြောင့်မတ်ခြင်းကဘာမှရှိတယ်လဲ 복음에는 하나님의 의가 나타났다고 အင်္ဂလိပ် 했습니다. တရားမှာဖျားခင်ဖြောင့်မတ်ခြင်းနဲ့ထွက်ပေါ်လာ 하나님의 တဲ့ရှိလို့ပြော 의는 တာပါတယ် 복음이라는 ဖျားခင်ဖြော 것입니다. င့်မတ်ခြင်းကအင်္ဂလိပ်တရားဖြစ်ပါတယ် 복음이 အင်္ဂလိပ်တရား 무엇입니까? ကဘာလဲ 바로 예수 그리스도가 하신 일이란 말입니다. ယေရှုခရစ်ကလှုပ်ဆောင်ပေး 우리 ရဖြစ်ပါ 예수님을 တယ် 알아야 하는 것입니다. ယေရှုခရစ်ကဘယ်လိုရမရ 예수님 ဖြစ်ပါလဲ 우리를 위하여 무엇을 ယေရှု 하셨습니까? ခရစ်ကကျွန်တော်တို့တခုခုလုပ်ပေးခဲ့တယ် 예수님이 하신 것을 내가 받아들이는 ယေရှုခရ 것입니다. စ်ကလုပ်ပေးတဲ့ရာကိုလက်ခံတဲ့ရာဖြစ်ပါတယ် 예수님이 하신 것을 내가 믿는 ယေရှုခရ 것입니다. စ်ကလုပ်ပေးတဲ့ရာကိုယုံကြည်တဲ့ရာဖြစ် 우리 ပါတယ် 예수님을 믿는 ယေ 것입니다. ရှုခရစ်ကိုယုံကြည်တဲ့ရာဖြစ် 예수님 ပါတယ် 정확하게 믿지 ယေရှုခရ 못한다면 စ်ကိုတိကျမယုံကြည်ဘူးဆိုရင် 자기의 열심으로 하나님을 섬기려고 하는 ကိုယ့်ရဲ့ 것입니다. 조사ခြင်းနဲ့ပဲဖျားကအစိတ်ခံမလုပ်ကြပါဘူး 자기가 열심히 하나님을 섬겨보려고 하면은 ကိုကအားရပါရစိတ်ခံမလုပ်မယ်ဆိုရင် 신앙생활이 어렵고 힘든 ယုံကြည် 것입니다. မှကပင်မခက်ခဲဖို့ပဲရှိပါတယ် 신앙생활은 내 열심으로 하는 것이 ယုံကြည်မှ 아니라 ကကိုယ့်ရဲ့ 조사ခြင်းအပြည့်လောက်ရတဲ့ရာမဟုတ်ဘူး 내 열심을 내려놓고 ကိုယ့်ရဲ့ 조사ခြင်းကိုလွတ်ချလိုက်ပြီးတော့မှ 예수 그리스도가 하신 일을 그대로 받아들이면 돼요. ယေရှုခရစ်ကလှုပ်ဆောင်ပေးတဲ့ရာကိုဒီတိုင်းလက်ခံလိုက်ရပါ 아, ပြီ 예수님이 십자가에 죽으셨지. ယေရှုခရစ်ကလောက်ရကြတယ်မှာအသက်ခံပေးခဲ့တယ် 예수님 십자가에 죽으심으로 내 죄가 끝이 났잖아. ယေရှုခရစ်ကလောက်ရကြတယ်မှာအသက်ခံပေးခြင်းအပြင်ကိုပြည့်အားလုံးစိတ်ကြောပြီးသွား 예수님 ပြီ 십자가에 내 죄를 ငါ 끝냈으니까 ပြည့်အားလုံးစိတ်ကြောပြီးပြီ 내 죄는 산 받았네. ဒါငါအပြည့်ဖြည့်ရှင်းပြီးပြီဗော 내 죄는 끝이 났네. ဆုံးသက်သွားပြီ 그 예수 그리스도는 ဒါယေရှုခရစ်က 이제 나의 주인이 ငါ 되셨잖아. ရဲ့သခင်ဖြစ်သွားပြီ 내 마음 안에 들어오셨잖아. ငါစလုံးသားမှာဝင်ရောက်လာပြီ 그럼 예수님이 주인이라면 ယေရှုကသခင်ဖြစ်တဲ့ဆိုရင် 내가 지금까지 내가 내 인생의 주인 노릇했는데 အခုချိန်ဒီကိုယ့်ရဲ့ဘဝသားသခင်ဖြစ်ခဲ့တယ် 내 인생을 내가 결정했는데 ကိုယ့်ဘဝသားကိုကိုကဆုံးဖြတ် 아, ခဲ့တယ် 이제는 내려놓고 အဲ့ဒါကိုအလုံးလွတ်ချပြီးတော့မှ 예수님께 내 인생 맡겨야 되겠다. ယေရှုခရစ်ကိုငါဘဝသားကိုအနံ့ရမယ် 예수님 내 인생을 책임지도록 맡겨야 ယေ 되겠다. ရှုခရစ်ကိုကျွန်တော်ဘဝသားကိုတောင်းဝန်ယူဖို့အနံ့ရမယ်ယုံရှင်ဘဝသားဆိုတာက 내가 하나님을 위하여 열심히 일하는 것이 아니라 ကိုကဖျားခင်တော့အားရပါရတခုခုလုပ်တဲ့အရာမ 내 ဟုတ်ပါဘူး 인생을 예수님께 맡기는 ကျွန် 거예요. တော်ဘဝသားကိုယေရှုကိုအနံ့လိုက်တဲ့အရာဖြစ် 예수님 ပါ 내 တယ် 인생을 전적으로 예수님께 맡깁니다. လုံးဝသခင်အနေနဲ့ကျွန်တော်ဘဝသားကိုအနံ့ပါတ 예수님 ယ် 나의 주인입니다. ကျွန်တော်ရဲ့သခင်ဖြစ်ပါတယ် 내가 주인 노릇했던 걸 다 포기합니다. ကျွန်တော်ကသခင်အနေနဲ့လုပ်ခဲ့တဲ့အရာအားလုံးကိုလက်လျှော့လိုက် 예수님 ပြီ 나의 주인이시니까 ယေရှုကကျွန်တော်သခင်ဖြစ်တဲ့အတွက် 내 ကြောင့်မ 인생을 လို့ 다 맡깁니다. အားလုံးအနံ့ပါတယ် 내가 예수님의 인도를 ယေရှု 받겠습니다. ရဲ့လမ်းပြခြင်းကိုလက်ခံပါမယ် 예수님께 이끌림을 ယေရှုဆွဲခေါ် 받겠습니다. ခြင်းကိုလက်ခံပါမယ် 예수님의 이끌림을 받는 것이 신앙생활입니다. ယေရှုဆွဲခေါ်ခြင်းကိုလက်ခံတဲ့ຢာကယုံကြည်မှတ်တာဖြစ်ပါတ 신앙을 ယ် 못 배운 사람은 ယုံကြည်မတင်ယူတဲ့သူက 예수님의 인생을 맡기지 아니하고 ယေရှုကိုကိုယ့်ဘဝသားကိုမအနံ့ဘူး 예수님께 인생의 이끌림을 받지 아니하고 ယေရှုဆွဲခေါ်ခြင်းကိုလည်းမခံယူ 내가 ဘူး 잘하려고 하는 ကို 거예요. ကအဲ့တော်ဖို့လုပ်နေပါတ 내가 ယ် 열심히 하려고 하는 ကိုကစူး 거예요. စမ်းဖို့လုပ်နေတယ် 내가 하려고 하는 ကိုက 거예요. လုပ်ဖို့လုပ်နေတယ် 내가 하고 ကိုကလုပ်တယ် 내가 ကို 하고 ကလုပ်တယ် 내가 ကိုက 내가 가. 그러니까 오라 나는 공고한 사람이로다. အဲ့ကြောင့်မလို့နောက်ဆိုဘာဖြစ်လဲဆိုရင် 누가 이 사망의 몸에 나를 건져내랴. ဒီသေရှင်တရားတွေကနေ 로마서 7장의 신앙을 하게 되는 ဒီယုံကြည်ခြင်း
영마로서 군의 육신마다 로마서 표현하고 7장의 신앙은 여기 영마로서 군의 육신마다 소라가 구원을 받았지만은 이게 진락한 야시비메 예수님 내 마음 주인으로 들어오셨지만은 예수 그리스도 저런 바에 맞다 케니네 보양 예수님께 내 나비메 인생을 맡기지 아니하고 예수 그리스도 그 케니네 락하나 예수님 인도를 마호부 받지 아니하고 예수 람자 정을 칸유라 마호부 예수님 가만히 두고 예수 그 디자인 타라 내가 비마 주인 노릇 하는 겁니다. 고가 또 케니네로 내가 다 하는 거예요. 고가 알로로니래 신앙생활 너무 힘든 거예요. 유치바가 양피 너무 만나고 고통스러운 거예요. 야 독학한 자, 사람하고 이제 내가 하는 삶을 하고 끝내고 고가 로래야고 손다 비로마 예수님께 내 인생을 맡기십시오. 예수 고바들하고 안나 라이바 예수님의 인도를 받는 여러분들이 되시기를 바라는 거예요. 예수의 람자 제고 칸유라 메스로 피법 열리 말해 아멘. 아멘 오늘 여기까지 하겠습니다. 디네 딜라 윙아 빼시 말해 다 같이 기도드리겠습니다. 들과 수다운시 말해 하나님 아버지 감사합니다. 파피아드킨 지수 미한테 말해 우리에게 예수 그리스도를 보내주셨습니다. 저로도 예수 그리스도 보상 비게 말해 예수님 내 죄를 다 사하여 주셨습니다. 저로비를 아로 피신 비게 말해 예수님은 우리의 이제 주인이 되셨습니다. 저로도 특히 피게 봐 특히 이제 우리 말해 인생을 예수님께 맡깁니다. 저로바들하고 특히 거 안나 말해 예수님 우리 인생을 주장해 주옵소서. 저로바들하고 람자 베바 예수님께서 우리 인생을 책임져 주옵소서. 따고 유비드 나로 무바 우리의 모든 결정권을 예수님께 맡깁니다. 저로 손비아 빵고 알롱고 예수고 안나 말해 예수님 우리 인생을 인도해 주실 줄 믿습니다. 저로바들하고 람자 베로 용지 말해 감사를 드립니다. 지도대 말해 예수님 이름으로 기도드리옵나이다. 예수 나마 베스로 알다 깐나 바이 아멘. 아멘 지도대 지도대 말해